ယုတ်ရည်ကြီးပကာရများချုံမလှပါခြင်းအနာယောဂများကင်းရှင်းခြင်းစသောအကျိုးတရားများကိုမလွဲမသွေရရှိခံစားမှဖြစ်ကြောင်းပြောကြားရင်းဤကုန်းချုပ်ပြရသည်ခင်ဗျာဒီနေ့ညတရားဒေသနာတော်များကိုဟောကြားချင်ပြီတော်မူဆရာတော်ဘုရားကတော်ဓမ္မယဝေတောယဗရာဏနာကဆရာတော်ယဝေနွယ်အင်းမဆရာတော်အရှင်ရာဇိန်တပဲဖြစ်ပါတယ်ဆရာတော်ဘုရားရဲ့ခြေထုပ်ပတ်တဲ့အကျင့်ကိုအနည်းငယ်တင်ပြပါရစေခင်ဗျာတက်တော်52နှစ်ဝါတော်32ဝါရှိတော်မူပြီဖြစ်တဲ့ဆရာတော်ဘုရားကို1969ခုနှစ်ဇွန်လ18ရက်ဗုဒ္ဓနေ့တွင်ပဲခူးတိုင်းတဲကုန်းမြို့နယ်အင်မမြို့၌ခမဲတော်ဦးသိန်းညီစိန်အမိဒေါ်ကျင်နုတို့ကမိရှုတန်ဆင်ဖွားမြင်တော်မူခဲ့ပါတယ်1989နှစ်တွင်စေတနာမဏိအဖြစ်ပထမအကြိမ်1989နှစ်တွင်စေတနာမဏိအဖြစ်ဒုတိယအကြိမ်ခံယူတော်မူခဲ့ပါတယ်1989နှစ်မှာတော့မြင့်မြတ်သောရဟန်းဖြစ်ကိုရောက်ရှိတော်မူခဲ့ပါတယ်ရန်ကုန်မြို့စံကြောင်းမြို့နယ်ဥယင်တိုက်ပခုတ်ကူကျောင်းဆရာတော်ဦးတေဇနီယထံတွင်ခြေပြုမူတာတန်းစာများတင်ကြားအောင်မြင်ခဲ့ပြီးပထမငယ်ပထမလက်ပထမကြီးတန်းတို့ကိုမူဗဟန်းမာဝိသရဝင်ကျောင်း၌အောင်မြင်တော်မူခဲ့ပါသည်။ရန်ကုန်မြို့တောင်ဝင်းမြို့နယ်နန္ဒဝင်ပါဠိတက္ကသိုလ်ဆရာတော်ဦးဇုဇနာပြုဝင်သားထံမှဓမ္မစရိယတိလက်ခံကျမ်းကိုအောင်မြင်ခဲ့ပြီးရန်ကုန်မြို့ရန်ကင်းပိစနိကေကျောင်း၌ဆရာတော်အရှင်ပညာတရားဘုဝင်သားထံစာဝါလိုက်၍အထသာလီနီကျမ်းနှင့်ပါရာဇိကံကျမ်းများအောင်မြင်ခဲ့ပြီး2000ပြည့်နှစ်တွင်တာနာတဇဓမ္မစရိယဘွဲ့ရရှိတော်မူခဲ့ပါသည်။ရန်ကုန်မြို့ရှစ်မိုင်တန်တမရန်ဒီဆရာတော်ဘုရားကြီးအဆုံးမကိုခံယူကာတန်တမရန်ဒီရိပ်သာတွင်6နှစ်တန်တိုင်တရင်သုံးနေထိုင်တော်မူခဲ့ပါသည်။1990ခုနှစ်မှစပြီးအေဗီလာတို့မြတ်မင်္ဂလာစာဆောင်တွင်ဓမ္မဆမ္မာတပုတ်စတင်ဖော်ပြခြင်းခံရပြီးဓမ္မဆာဝေလောကသို့ဝင်ရောက်ခဲ့ပါသည်။မင်္ဂလာတွေးများစုသောစာအုပ်ဖြင့်2004ခုနှစ်တွင်ဓမ္မဗိမာန်စာပေပထမစုစာလွင်စာပေပထမစုတို့ကိုရရှိခဲ့ပါသည်2009ခုနှစ်တွင်ဇန်နဝါရီလ4ရက်နေ့ဓမ္မရဝေတောရကိုစတင်တည်ထောင်ခဲ့ပြီးယခုအခါတွင်ရန်ကုန်မြို့မင်္ဂလာဒုံမြို့နယ်မှာရှိတဲ့ဓမ္မရဝေတောရ၏ဗရဏနာဂာဆောတော်ဖြင့်ပရိယပရိပတ်တာဝန်များထမ်းဆောင်ရင်းတရင်သုံးနေကြောင်းတင်ပြပါသည်ခင်ဗျာတရားချက်ခင်သူတော်စင်ဓမ္မမစ်စေပေါင်းတို့ခင်ဗျာမကြမီချိန်အတွင်းရန်ကုန်တိုင်းဒေသကြီးအစိုးရအဖွဲ့မှကြီးမှုကျင်းပသည့်နှစ်သိက္ခာအလှူတော်ဓမ္မသဘင်ကိုပြုတ်တန်လိုက်အတီးတီးမှထုတ်လွှင့်ပြတော်တော်မူဖြစ်ပါသည်သို့ဖြစ်ပါ၍မိမိတို့အင်ကာအတွင်းရုပ်ပြင်တံပြားဆက်အတီးတီးတို့ပဲမိသားစုဓမ္မဘွဲဖြင့်နိုင်ယူနိုင်ရေးနေရာယူပေးကြပါရန်တာနာကျိုးမြော်၍နှိုးဆော်အပ်ပါသည်ခင်ဗျာတရားချစ်ခင်သူတော်စင်ဓမ္မမစ်စေပေါင်းတို့ခင်ဗျာစကိုင်းနဲ့ရုပ်တန်လိုင်းဖော်ကျွန်းတီဗီရုပ်တန်လိုင်းမဟာဘောဓိရုပ်တန်လိုင်းတို့မှာယခုထုတ်လွှင့်ပြသနေပါသောရန်ကုန်တိုင်းဒေသကြီးအစိုးရအဖွဲ့မှကြီးမှုကျင်းပသည့်2021ခုနှစ်တည်တည်ကိုတရားလူတော်ဓမ္မသဘင်အခမ်းအနားစီစဉ်ကိုကြည့်ရှုနာယူကြည်ညိုနေကြသောဓမ္မပိစီများအားလုံးမင်္ဂလာပေါင်းနဲ့ခံကြောင်းကြပါစေယောဂအန္တေဘီဇူတို့မှကင်းဝေးကြပါစေသူတော်ကောင်းတရားများကြင့်ကြံပွားများအားထုတ်လို့ခီးရောက်ကြပါစေလို့ဓမ္မသဘင်ကျင်းပရေးကော်မတီကိုစားနှုတ်ခွန်းဆက်ပြုစုစကားပြောကြပါရစေခင်ဗျာ။ရန်ကုန်တိုင်းဒေသကြီးအစိုးရအဖွဲ့မှကြီးမှုကျင်းပမြဲဖြစ်တဲ့နှစ်တကူတရားထုတော်ဓမ္မသဘင်ကိုရခိုင်နှင့်များကဲ့သို့ရှင်လုံးစည်တော်မြတ်ကြီးခြေတော်ရင်ပြည်သူအရင်မှကျင်းပရန်လက်ရှိအခြေအနေအရမဖြစ်နိုင်ပါသောကြောင့်ယခုကဲ့သို့
ฟ้าจุ๊บดมาดับเองกูสกายเนมายากูที่พี่ทั่วโลกอยู่ยูตานายตีดีมาทั่วโลกจีมาจีนพี่บาร์เลยขมยาอินเดียดมาดับเองตัดดมาเนียพี่ที่อาทิตย์นั้นเราเมียหัวใจเรามุมีเสียเราชินดีกันเราจีจูเราเชียงดมาเราเกิดตัวยาปานานานากาสเราพี่ดมุติตานาทจัดดมาสริยายังเวนเวเอ็มมาเสียเราพี่บาร์เลยสารพิยาธรรมะเป็นเดวะตื่นตัวในวิปิโตจังธรรมะจะเป็นกูยคู่เป็นสาธิตรงมีพิบัติขมิ้นเจสุโรชินสารโรชินที่มีจีพิยาอินเดียจีมามีธรรมะจะเป็นขันนาสิสิงูจูดินพัจจาชาวทากุนพิโรมุกาพิยาอาศิษย์เตนโมตัสสะพิยาชูกาถาต้องยินยศวิธรรมะจะเป็นกูพูดเลยยังอาศิษย์เนี่ยสารโรพิยาธรรมะงาบาติละขันสาวดีใจยังอาศิษย์ต้องสารพิยาหัวใจเรามุดีเตียดเด็ดนารมยาวนาจ้าใจยังอาศิษย์เลยธรรมะบูชาลุงวิมยาวกับยามาติเส้นสกัดใจยังเนี่ยอีเจตองจ้ามยาวยานุเส้นงาปูดาตานันสีลันเจตุต้องยังจะสุดธรรมะด้วยยุติยานุพิบัติพิยาอาศิษย์เตียนโมตัสสะต้องยังสุดธรรมะด้วยพุทธิยานุพิบัติตุพิบัติยิ่งรอเสียงแต่งรอเสียงทุกอย่างเนี่ยธรรมะไม่ใช่ปองดูกะนโมตัสสะพิยาชิกุกะตาต้องยิ่งยศสุวิธรรมะจะเป็นผู้เนปิโรบุวายังต้องบังชาติบาติพิยานโมตัสสะตะโกวาโตระหะโตธรรมะตังโตตัสสะนโมตัสสะตะโกวาโตระหะโตธรรมะตังโตตัสสะนโมอาศิษย์เนี่ยสารพิยาธรรมะงาบาดีละข้าวสาวดีใจพิบารีตุพิบารีที่อาชีพเองตัวเจนธรรมะไม่ใช่ปองลูกมีอาจารย์รู้เรื่องยาคู่เลชิยาท่าจาระบวชแต่ตั้งกุศลปีนน้าวน้าวตาบวชบ้างแต่เดินจ้าลุที่เจนเด็กหาจิ้งอาเกเรน้าวตาบวชบ้างกบัตแต่เดินเล่าจ้าลุท้าวมาที่เจนเด็กหาจิ้งอาเกเรพิยาดีดอมยาสงจารณาที่อาดีดอมยาสงจารณาตังกาดีดอมยาสงจารณาโทยันน้ำยาตุ้มมาเราอุทัยท่าจะปีนเอาอีเนี่ยที่อาเด็ดน้ำยาโก้หัวใจชิมินมุมีจิตรอเชียงยูเอเนเอ็มอาเซียรอเชียงตุ้มยาอีตีลากงตมาริกงปีนยากงปีอาริกงปีบาริกงนกุอาอุปยุจินราดีอาปามยาจักาโอกาสากรโอจูบีนิยาพยาพยาจันน้ำยาเบียงนูชิโกจาวาจุลักมีฮะโอกาสาโอกาโอกาสะอายะกะวจีกะมโนกะตัปปะโทสะขะไถโนอะปิโตโกยัปปะสีจิอะจูงาปะทะมะดุติยะตัตติยะตะจิงนะจิงสงจิงยะอพะยาเยรณะพะยาเยรณะตังกาจุงังนามยะทุ่งบาดุกูอายุอะตีอะนีอะมยะเลสงมูยชิโคบูโดผู้เบาะมันโชโปรบาอิชินพยาพยาสายโดยรณามยะทุ่งมาโรอายุอะตีลิลิเมียเมียเลสงมูยชิโคบูโดผู้เบาะมันโยกรอจินติอุโดบูโดนาปนามากุตุกันเสนาโรจังအပေလေးပါကတုံမရပ်ပစ်၈ပါးရန်သူမျိုး၅ပါးဝိပတ္တိတရား၄ပါးပြဒနာတရား၅ပါးအနာမျိုး96ပါးတို့မှကင်းလွတ်၍မိမိတို့သည်အလိုရှိအပ်တောင်းတသောဆုတုစုမြတ်တို့နှင့်တကွဘောဘဝတောတော်နှင့်မေဖို့နိဗ္ဗာန်ကိုလင်းမြန်စောစွာမြတ်မောပြုလည်နိုင်ကြသည်ဖြစ်ကြပါစေ။အံပန္တိတိတရဏေနတ္တဟပင်စသီလံဓမ္မံယာစာမိအနုကံကတဝါသီလံဒေထမေပန္တိဒုတိယံပိခံပန္တိတိတရဏေနတ္တဟပင်စသီလံဓမ္မံယာစာမိအနုကံကတဝါသီလံဒေထမေပန္တိတတိယံပိဟံပန္တိ
ติดระณีนัตถาปิณสาติเลนกัมมันยาสามีอนุกังกัตวาตีลันติธาเมปันติยะมังวรมิตังวุริธามาเรสานะโมตัตตะภะคะวะโตอะระหะโตตัมมาตัมพุทธัสสะนะโมตัตตะกิสามิตังกันตระนังกิสามิทุติยามิปุถันตระนังกิสามิทุติยามิธัมมันตระนังกิสามิทุติยามิตังกันตระนังกิสามิตติยามิพุทธันตระณังกิสามิตติยามิธัมมันตระณังกิสามิตติยามิตังกันตระณังกิสามิตติยามิพุทธันตระณังกิสามิตติยามิธัมมันตระณังกิสามิตติยามิตระณังกิสามิตติยามิอาเดนาดานาวิรมณิติกาบรันตมาติยามิอาเดนาดานาวิรมณิติกาบรันตมาติยามิกามิตุเมสาสาราวิรมณิติกาบรันตมาติยามิกามิตุเมสาสาราวิรมณิติกาบรันตมาติยามิมุตาวาราวิรมณิติกาบรันตมาติยามิมุตาวาราวิรมณิติกาบรันตมาติยามิตุรามิรายามิซาบมาดาฐานาวิรมณิติขาบรันตมาติยามิตุรามิรายามิซาบมาดาฐานาวิรมณิติขาบรันตมาติยามิทิฏฐมิตีลังมิปานัตตะปิสโยปิสโยปอตุอัปปมาดีนะตัมมาติฐาอะสิเซน2ยาตีละคันสอดริยาปิรีนาอะสิเซน3ยาတရားဒေသနာတော်များ나자ကြံဖြစ်ပါသည်တို့ဖြစ်ပါ၍ကျေးဇူးတော်ရှင်ဆရာတော်ရှုသူများကြီးဖျားဒီပြတော်များအားတနာချီးမြောက်တော်အဖြစ်တရားဒေသနာတော်များဟောကြားပြတော်မူပါယံခြေတော်ဥခိုက်တောင်းပန်လျှော်တတ်ပါသည်ဆရာတော်ရှုသူများကြီးဖျားတရားနာပြတဲ့အားလုံးစိတ်ကောယုတ်ကောချမ်းသာကြပါစေလို့ဦးစင်ကဥစွာမေတ္တာပို့သပါတယ်ဒီနေ့2021ဇန်နဝါရီလ9ရက်ကြာသပတေးနေ့1382ခုနှစ်နတ်တော်လပီကျော်9ရက်ရန်ကုန်တိုင်းဒေသကြီးအစိုးရအဖွဲ့ကကြီးမှုကျင်းပသောနှစ်သစ်ကူတရားအလှူတော်အမတဒါနနိဗ္ဗာန်လူဓမ္မသဘင်၌မင်းစင်ပမာလို့အမိပေးထားတဲ့တရားတစ်ပုဒ်နဲ့တရားအလှူပေးလူမှဖြစ်ပါတယ်ဦးစင်ကတရားအလှူကိုမပေးလူလေခင်ဦးစင်တို့တရားနာပြည့်တတ်တွေကတရားအလှူကိုမခံယူသေးမီတရားပိုင်ရှင်ဖြစ်တော်မူသောမြတ်စွာဘုရားကိုနမောတတ္တနဲ့ဥစွာရှိခိုးကြောကြရအောင်ဦးစင်ရရှေ့ရဆိုပေးမယ်ဦးစင်တို့တရားနာပြည့်တတ်တွေကလက်ဥကလေးတွေချီးပြီးတော့မှနောက်ကနေအောင်ပြုကြည့်ရအောင်အရဟတောလူနတ်မြမာတတ္တဝါတို့ဤပူဇော်ထုကိုခံယူတော်မူထိုက်ထားသောအရဟတောလောဘဒေါသမောဟစဖျားကိလေသာမံကိုရင်းရန်ကိုအရတမေညာလက်နှင့်ဖြင့်တွန့်လန့်ပတ်တော်မူပြီးထသောအရဟတောမျက်မှောက်မျက်ွယ်ဤနှသွဲ၌ပပညစ်ကျူမကောင်းမှုကိုဧကန်တ္တိပြုခြင်းရှိတော်မူပြီးထသောတမ္မာတမ္ပုဒ္ဒတဒုက္ခသမုဒယနိရောဓနှင့်မကတပြာလေးသစ္စာကိုတုတ္တပါထံနိမခံပဲမိမိကိုယ်ပိုင်ဉာဏ်အဟုန်စွမ်းဖြင့်စူးစမ်းရှာဖွေကားမှန်ကန်စွာသိတော်မူပြီးထသောတတ္တဘဂဝတော်ဘုံတော်အနန္တဉာဏ်တော်အနန္တကံတော်အနန္တတကောတော်အနန္တတို့နှင့်လောကအုပ်သုံးပြည့်စုံတော်မူသောကြောင့်တဏှာအညစ်အကြေးအဖြစ်ပေတို့ကိုစွန့်ထွေးအံကားအေးမြချမ်းသာပြိဋိဘာသို့ကြွတော်တော်မူပြီးထသောဝါအိတ္တရိယဓမ္မယတ္တတိရိကာမပယတ္တမိဘုံ၆လီတို့နှင့်ပြည့်စုံတော်မူပြီးထသောထိုမြတ်စွာဘုရားအားမေဖျားတပိတော်ဤ
นโมสิกขจินทีอัตุบวตุพิบาสิตรีตาตุตาเนี่ยสอบยาวนโมตัตตะเนี่ยชิโกบีบีสรเอาเลวคลีฉะပြီးတော့มามิมิโร่เน็ดတဲ့อิริยาบถเนี่ยเตียတော်ကိုนาอยู่လို့ရပါပြီတင်မလင်ခွေးပဲထိုင်းထိုင်းကြုံကြုံပဲထိုင်းထိုင်းမိမိတို့เน็ดတဲ့อิริยาบถเนี่ยเตียတော်ကိုนาอยู่လို့ရတယ်လို့อิริยาบถတပားညောင်းညာရင်လည်းပဲတခြားอิริยาบถတပားပြောင်းလဲပြောင်းလဲပြီးတော့လဲนาอยู่လို့ရပါတယ်တရားကောင်းစဉ်ကိုဘယ်လိုပြထားတော့မင်းစဉ်ပမာအင်ကုတ်မြတ်စွာဘုရားရှင်ကအင်ကုတ်တို့ပါဠိတော်မှာนากะตุฏฐันဆိုပြီးတော့มาဟောထားတဲ့ตุฏฐะตุရှိပါတယ်ตุฏฐันအနေနဲ့ပြောမယ်ဆိုလို့ရှင်တော့นากะตุฏฐันလို့ပဲမှတ်ထားပေးလိုက်ပါအဲ့တော့นากะဆိုတာကစင်းလို့အဓိပ္ပာယ်ရတယ်စင်းနဲ့ဥမာပေးထားတဲ့ตุฏฐันတစ်ခုပါပဲအဲ့တော့မြတ်စွာဘုရားဘယဆဟောလဲဆိုတဲ့ခါကျတော့ฉิตาฉิตมิတို့အင်္ဂါ၄ပါးနဲ့ပြည့်စုံတဲ့စင်ဟာမင်းစင်ဖြစ်တတ်ပါတယ်အဲ့ဒီအင်္ဂါ၄ပါးဘာတွေလဲဆိုတော့နားလဲနားထောင်တတ်ရမယ်တက်လဲတက်တတ်ရမယ်ตีขันแลตีขันได้มั้ยตั้วแลตั้วได้มั้ย4จ้ะเนาะนาแลนาถองได้มั้ยตัดแลตัดได้มั้ยตีขันแลตีขันได้มั้ยตั้วแลตั้วได้มั้ยดีอิงกา4จ้ะเนี่ยปี่ส่งอ่ะมั้ยอ่ะรอดีเนี่ยมามิ้นซินโซดา2မျိုးရှိတယ်ဘယင်းနန်းတော်မှာအလှပြဖို့မွေးထားတဲ့ဆင်ရဲနောက်တစ်ခါစစ်တိုက်ဖို့မွေးမြူထားတဲ့ဆင်ရဲဒီနာဂတုတ်တံမှာဟောထားတဲ့ဆင်ကတော့စစ်တိုက်ဖို့မွေးထားတဲ့တိုက်ဆင်ကိုယူရပါမယ်เนาะအဲ့တော့တိုက်ဆင်ဖြစ်ဖို့မင်းစစ်ဖြစ်ဖို့အတွက်အဲ့တော့နံပါတ်1ကနားထောင်ရမယ်เนาะဆင်ဦးစီးရပြောဆိုဆုံးမလာလို့ရှိလို့ရှိရင်လှုပ်ဖူးတဲ့အလုပ်ပဲဖြစ်ဖြစ်မလှုပ်ဖူးတဲ့အလုပ်ပဲဖြစ်ဖြစ်လှုပ်ချင်သည်ဖြစ်စေမလှုပ်ချင်သည်ဖြစ်စေဆင်ဦးစီးရဲ့စကားကိုတသွေးမသိယူသေးသေးနားထောင်တတ်ရမယ်ဒါလည်းမင်းစင်ဖြစ်တိုက်တဲ့အင်္ဂါတစ်ခုနောက်တက်လဲတက်တတ်မယ်စစ်မြေပြင်ရောက်တဲ့အခါတစ်ဖက်ရန်သူဆင်ကိုလည်းပဲဖမ်းပြီးတပ်ပလိုက်နိုင်ရမယ်နောက်တစ်ခါတစ်ဖက်ရန်သူဆင်ဦးစီးကိုလည်းပဲဖမ်းပြီးတပ်ပလိုက်နိုင်ရမယ်နောက်တစ်ခါတစ်ဖက်ရန်သူရဲ့ရန်သူသူရဲကောင်းကိုလည်းပဲဖမ်းပြီးတော့မှတပ်ပြလိုက်နိုင်ရမယ်ဒါလည်းပဲမင်းစင်ဖြစ်တိုက်ဖို့အတွက်အင်္ဂါတစ်ခုနောက်တစ်ခါစစ်ပွဲကိုရောက်တဲ့အခါမှာတစ်ဖက်ရန်သူအဖွဲ့အစည်းကမြားနဲ့ပစ်ထားဓာတ်နဲ့ခုတ်ထားလှန်နဲ့ထိုးတာတွေကိုလည်းပဲတီးခံနိုင်ရမယ်နောက်တစ်ခါစစ်တိုက်တဲ့အခါရှေ့ကိုတက်တာနောက်ကိုဆုတ်တာနေရာယူပုံပုံစံမကြလို့အဲ့တော့စင်ဦးစီးကပေါက်ချွန်းနဲ့ပေါက်တဲ့ခါကိုလည်းပဲတီးခံနိုင်ရမယ်နောက်တစ်ခါဟိုတစ်ဖက်ရန်သူအဖွဲ့အစည်းကစီကြီးတွေတီးတာခရူးသင်းတွေမှုတ်တာကြောက်စရာလန့်စရာချင်းချောက်စရာအတန်ကြီးတွေနဲ့၆လန့်နဲ့အတန်တွေကိုလည်းပဲတီးခံနိုင်ရမယ်နော်နောက်နံပါတ်၄ကตั้วแลตั้วได้อ่ะแม้อะแล้วสินอุซี่อ่ะคลีนๆเมียนๆตั้วอ่ะแม้อะยักโกเปาะสู่หญ่นจ้าลาลุชิโลชิงตั้วจินดีผิดซีไม่ตั้วจินดีผิดซียောက်พูดได้อะยักผิดซีไม่ยောက်พูดได้อะยักผิดซีคลีนๆเมียนๆตั้วได้อ่ะแม้ไอ้นี่อุปมาใต้บาเว่เตฉิตาฉิตมิโนนิพพานหลูจินเนี่ยดูเตียหลูจินเนี่ยดูต้าดอตมิดอดิฮะนาแลนาถองได้อ่ะแม้ตัดแลตัดได้อ่ะแม้ตีขันแลตีขันได้อ่ะแม้ตั้วแลตั้วได้อ่ะแม้ดี4แจกကိုไล่นามั้ยเด้เนาะอ่อดีอิงกา4แจก4โหတော့ลิงกา4เนี่ยหมัดทาไล่ตาปูပြီးတော့มาอสินပြေပါတယ်เนาะอ่อဥစဉ်တို့တရားနာပြည့်တတ်တွေကลิงกา4ကိုไล่ซูပြီးပါအောင်ဥစဉ်ကတီဝီယာဟောနေတယ်ဆိုပေမဲ့ဥစဉ်တို့တရားနာပြည့်တတ်ကအိမ်ကနေပြီးတော့မှနားနေတယ်ဆိုပေမဲ့ဥစဉ်လင်္ကာလေးတွေတော့နောက်ကနေလိုက်ဆိုပေးလိုက်ပါအောင်เนาะအဲ့တော့ဥစဉ်လည်းပဲလိုက်ကိုတခါမှမဟောဘူးပါဘူးဒါဘဝမှာပထမဆုံးဟောဘူးခြင်းပါပဲเนาะအဲ့တော့ပထမဆုံးဟောဘူးတဲ့အခါကျတော့ဒီတိုင်းဟောလို့ရှိလို့ရှင်လူကကြောင်တောင်ဖြစ်နေမှာဆိုလို့ဥစဉ်ဝေယဥစ္စာလင်္ကာ6ယောက်ရဲ့နောက်ကြောင်သားတချို့ရဲ့ရှေ့မှာလာပြီးတော့မှထိုင်းပေးပါအောင်နောက်ထူပြီးတော့မှပြောထားရတယ်เนาะအဲ့တော့ဥစဉ်ဆိုတဲ့လင်္ကာလေးတွေလည်းဆိုပေးလိုက်ပါအောင်เนาะအဲ့တော့ဒီနိဗ္ဗာန်ရဖို့အတွက်အင်္ဂါ၄ချက်ကဲဥစဉ်ဆိုပေးလိုက်မယ်เนาะนาถองตัพเพนาถองตัพเพตีขันฑะตีขันฑะตั้วตะลีอิงกาตั้วตะลีอิงกานาถองตัพเพนาถองตัพเพตีขันฑะตีขันฑะตั้วตะลีอิงกาตั้วตะลีอิงกานาถองตัพเพนาถองตัพเพตีขันฑะตีขันฑะตั้วตะลีอิงกาตั้วตะลีอิงกาแกซูจิบ่อง2คอกละแกตั้วตะเพตีขันฑะตั้วตะลีอิงกานาถองตะเพตีขันฑะตั้วตะลีอิงกาอย่าไปเนาะนิพพานโลญะนิพพานโลญะปุคคูญะปุคคูญะลีซาไล่นาบาลีซาไล่นาบาเอ้ยเลื่อยบาเลยสู้ไล่ป่าวนิพพานโลญะปุคคูญะลีซาไล่นาบานิพพานโลญะปุคคูญะลีซาไล่นาบาแล้วสรุปสินิพพานย
าบุด้วยเองาลีเจเดียยาบุด้วยเองาลีเจน้าท้องตะเพียตีขันเดะตัวเดะลีเองาเนาะอ่ะทีนี้เราดีเองาลีเจลีโอขอตัวจังนับติกาบาลเลยเดียยาบุด้วยน้าท้องยามเเอพลูสกาวน้าท้องอเมริกาจะรอแม่สอบยาสกาวน้าท้องยามเเอแม่สอบยาขอจ้าทาร์เเอปีกาตงบุนีเกงายาสกาวรีโอน้าท้องอเมริกุสยาตมายาสกาวน้าท้องอเมริกุธรรมามิสุยาสกาวน้าท้องอเมริกุไม่กังสุยกังยาสกาวน้าท้องยามเเอเนาะอะไรเลยเลงอะไรเนี่ยพูดในนั้นสุไลเชนโลบานเนาะแกสุไลบองพยาหอสุพยาหอสุสกาโกน้าโกน้าท้องมานาโกนาทามาพยาหอสุพยาหอสุสกาโกนาโกนาทามานาโกนาทามาสุจิบังพยาหอสุสกาโกนาโกนาทามาพยาหอสุสกาโกนาโกนาทามาเมษอพยาเยสกาโกนาทามยามเอุเซนโนเมษอพยาเลทเถดอกะเนาะเราวารุณตุลาปัลลุมเตียวจูจูซาซาอาโทปิโดมาเตียไม่ยาลุใส่ดัดดีจาปิโดมาลูทรัดดอมเเอสุเรอเชนตอนาเมษอพยาสกาลีนาปิโดมาเตียยะตวาบงลียาเลเวติเขตด้วยตาเรยะอยู่บูอยู่บูก้าวมาเรเนาะอุเซนโนเมษอพยาเลทเถดอกะตอนาสุเรตะทิตาเตียวชีเดเอตอนาสุเรตะทิตาเตียวกะเตยปิโดมาคานาโกะเต็มวยนุ่นยันนับเลยเต็มปีโดมานุ่นยันเลยอ่ะเราเปล่าที่นุ่นยันเลยสูรุษย์ตู้เย่ชิบวาลีเรียอ่ะมวยลีรีป้องนี่แหละที่เต็มวยนุ่นยันเลยอ่ะเราดีเดินเช้ากูมวยป้องเดินยันเลยทวีลงเปลี่ยนตัวละเปลี่ยนตัวเลยข้าจะเราไปมีดารามินียาเสวยซาปีโดมาตอนนั้นที่ตาเชิดลงเชิบวามวยป้องทาริโอมีจินนาทุกที่เนาะที่เชิดลงเชิบวามวยป้องดีทาริโอมีจินนาบ่อ่ะเราดีดังตอนนั้นที่ตาโอ้ขอปีโดมาจีบูจารอเลยเว้ยเส้นไม่เบี้ยวถ้าจังตอนนั้นบ่าวเองดังดูปีดารีลากเจ้าสุขอไลเดขอไลเดข้าจะรอตอนนั้นยังมีบารียากองกองทบบ่าวเดเนาะอ่ะเราแต่ที่ตาโอมาไลเดตาพี่ดูมาเลยหัวยาวลุยเชนเต็มเงินเลยทายเนาะโอ้มวยบ่าวเนี่ยชิบวาลิวพอท่าเราไม่ยี่มีนาวพอท่าพี่รออาการวาเลยมาพิสินเนี่ยสุดตาพี่ดูมาไลเดพอนั้นเรายาวเด็กขาจะรอตอนนั้นเตรดาเนาะที่มวยบ่าวเนี่ยชิบวาลิวพอท่าเลยไม่ยี่อะไรมวยบ่าวเนี่ยชิบวาลิวจีบีเดมาโอ้ท่าที่บัวกูดูกันดีจีโร่เว่เราที่บัวมาที่ลุเต็มเงินนุ่นยันเนี่ยท่าจังเต็มโนเลยเว่ตอนนั้นตรีดาลูที่ปิสุบวันบังบวามากูดูกองมูดีเล่าจ้ากองนี่จ้าสุดอมปิสุบันบวายเจ้าสีวารีอูเปียบยาไลเดอร์เออตำลงบวาเจ้าสีวาด้วยการอ่ะมีสวาพยาสีตัวจ้ามีสวาพยาหัวจ้าไปเลยเมื่อสุดอมาลดได้ท่าอะไรมาเมงกองมีมีดีอ่ะเนาะตาเรก้าอยู่กูกองเนี่ยกูมาเปียวไหนเนี่ยสกาวเปียวไหนเนี่ยกูเดมีเนี่ยตุรกังเชียงมีสิวปูปีเลยเนาะเออท้าวารอมีสวาพยาสียาวยาวเด็กขาจารอมีสวาพยาเดียหัวพยาหัวพยาเด็กขาจารอตราเดียรีพีวิโดมาตอนามีบารีขีขึ้นดำขึ้นแปมวิโดมาเชียงเวทเชียงเวทเด็กขาจารอตรีตาเชียงเวทเดชวิโดมาหัวกาลากรอไลเดียลากรอไลเด็กขาจารอดีเดียอาทุลุไม่ยาเราไม่ยาเด็กขาจารอตอเรวตัวตอเรตัววิโดมาอาทุมาเป็นเพื่อนสูวิโดมาตอเรยาวยาวเด็กขาจารอพลุเส้นซาเลยสูเด็กขาจารองักขนากัวเตยวิโดมาเตยมวยนุ่ยเนี่ยเนาะอ่ะรองักขนากัวเตตตาท้าวิโดมาอาทุลุอ่ะรอเดียยาเรามาหมดอวูด่าจ้องักขนากัวปิ้งปิ้งปั้นปั้นปิ้งปิ้งท่านะท้าวิโดมาอาทุมาเป็นสูวิโดมาวิริยาวสังกุงเต็มวิโดมาอาทุระตายอาทุระอ่ะรอเส้นยันจวาระขามาเลยด่าจวาระด่าจวาระขาจารอชาวลีเดียป้าเปียกูนะป้าเปียวิโดชาวดีเลยชีวาลีดีตุยป้ากูนะตุยทั่วกูนะเนาะตุยทั่วกูเนี่ยขาจารอที่มจวานายเนาะมจวานายเนี่ยขาจารอบาลูเบียนเลยสุดเลยขาจารอสิญญาจวาราลีเพ่ท้าววิโดมาสิญญาจวาราเนาะเราเนี่ยลงเนี่ยมีอย่างจีบอลีเพ่ท้าววิโดมาสิญญาจวาราอามีอาพี่น้องมาลาวบอได้ไหมลีเพ่ท้าววิโดสิญญาจวาราลีเพ่ท้าวสิญญาจวาราเนาะเลยเว่ลดียาเลยป้าดูกองดีเลยป้าวิโดมาเส้นมจวานายเนาะเนาะตัดตัวเปลี่ยนเปลี่ยนทางนั้นอ้อาทุบเสียได้เราวาดเรื่องตรงละบาลูจูจูดาอาทุบไปเมื่อเตียยาบุเนนีดาดาตมารีนไม่เล่นลีดาวไม่พิบูเร่ทีเดียวเสด็จจ้าปีดอมาเนาะเตียอาทุบเดวิริยายามารอนาเดตาเรดูดอบรูมาชิเมมเทนอูเนาะนาเดท่านดูเวชีดอมาเวเนาะท่านจังทีบัวเตียยาโรมาเล่มดอบาวลุทเววิดอมาไอหนาวบิวบัวเอเชียนนีดาวเวก้ามาเรลีสูวิดอมาสิสันนาดุยพิดาเอริชิมามยาสวาพิยาจวาลาจวาลาวิดอมาเชิดดาเตนเตียมียาลุลุทเวดอมโลสูมามาพิยาเตนลุบัวรุงาสองดีเดลลาทีบัตทีเดบาร์เรพิยาสองดีเดคามาสองจิวะเตปิดอมา
ตีนลงนี่ลุยสิอาตังว่าตาตายาทบามลาตีลูกเอาก้ามลาเมื่อสอบพี่อาสาวจูว่าตีนลงนี่ลุยสิลุยสิอาตังเลยตาตายามทบาตีลูกเลยมาก้ามาพี่อาถ้าพี่สาวจูว่าย้อนเนี่ยโอย้อนเนี่ยเลยเว้ยอาตังเลยตาตายามทบาอุบยาตีลูกเลยมาก้ามถ้าลุยพี่ลุยสิสาวจูว่ามันเต็มไม่ย่ออันยิ้มยาส่วนก็สาวจูว่ามันเต็มไม่ย่ออันยิ้มยาสูงสิเนาะตีลูกเลยก้ามาเลยพี่อาอาตังเลยตาตายาทบาเลยพี่อาชาวพี่อาเลยขาดจะรู้ชิดได้ที่อาอาทุเดนยามาเลยเว้ยสาวดีเดออุมาได้มาเว้ยวิริยะกูมันเต็มล้มไม่ย่อล้มอันยิ้มยาท้าบิดออกมาอาทุวาเลยวิริยะตีบิดออกมาลงเกนในเพียงลุยสิเลยเว้ยสิ่งเดียวเปลี่ยนเลยพี่ดอมาตมารีไม่พิบูวิริยะช่วงนี้นี่เปลี่ยนเลยเช่นเลยเว้ยเปลี่ยนมือเร็วเวลาเด็ดเดถ้าจังวิริยะโออันยิ่งท้าพี่ดอมาอาทูตัดด่านเนี่ยเปลี่ยนยาวิริยะเนี่ยตมารียิ่งท้าพี่ดอมาอาทูตัดยาโรลนเนปูเรไม่พิบูสูดอมยศวิยาฮอบยาระฮอบยาเรข้าจอมยศวิยาสกาลิอุติชาอองพิวอองพิวพี่ดอมาตัดด่านเนี่ยเปลี่ยนยาวิริยะเนี่ยตมารีเปลี่ยนยี่พี่ดอมาอาทูไรท่าอะไรมาเตียยาตัวละเนาะเบี้ยเจน่าก็สิ่งเดียดจานี่เด้เช่นตอนนั้นเนาะอะไรตัวก้าวมีสอบพิจารณาลีน่าไล่ทานเนี่ยชัดเจนก้าวจูบพิจารณาเนาะอะไรถ้ามีสอบพิจารณาน่าไล่เด็ดด้วยเตียทุเตียมีย่าตัวละเว้อะไรดีวิทุกที่เนาะดีวิริยาวอัลลุนจงต้องไล่เด็ดด้วยเตียมียาวพิจารณาเนาะถ้าเรียลเว้ดีเข้มาเลยเว้อภิญโลกามาเลยเว้สิ่งเดียวว่าเว้อภิญโลกามาเลยเว้ตรีท้าที่อะไรว่าเว้วิริยาวอัลลุนจงต้องรู้สิรู้สิเนาะอุตินอุมาท้าบารอที่เซรันจาวนาเดียวเนาะตาจูดาเรเนาะย่าส่วนเลยสันนายทูเราดีซาจเดเมเนส่วนเลยเวลินายทูวิโรมาท่าซาจเดตาอูจูดาระจูดาวิโรมาสามีบัวพิบูต้องยาเราเล่โลเนมกางพิโกเนมกางพิเดขาจโรซีทูซีทูวิโรมาพิอาเดขาจโรพ่อกษัตริย์ทวเลทวโกกงดูปามามาบารอเบยยูยูเนปะเอาละเลยเนาะถ้าเกิดว่ากงทูดีเอาออกมาเนาะเออถ้าวิริยะอัลลงจงต้องส่วนไหลลูอ่ะบอกว่ามานี่น่าตัวอะไรเนาะถ้าพี่แม่เลยเว้ยสิ่งเดียวจะเสียเราไม่รู้ว่าอุกว่าอีเช่นชีวิตเราสุดเลยขาดเราเองกันแล้วเช่นบาร์เร่สามีเบลวันวันสามีเบลวันบิดออกมาพี่เนาะอ่ะเราน่าดูค่ะเองกันแล้วตัวบิดออกมาจำเตะเนาะเล่นเนบีเลยค่ะป่วยยาเลยขาดเราไม่มาวิบยันละลายบ่เนาะที่เขาการเราช่วยเชื่อใจเลยมีอะไรบ้างเว้ยเนาะบ้ามาเลยสิ่งเดียวจะเสียไม่รู้ว่าอุตชาช่วยเชื่อใจคนยี่เรียเลยมีอะไรสิบาร์เลยอ่ะเราที่เขาสูบบุหรี่ช่วยเชื่อโลรวยบาร์ดีเลยอเมริกาตัวจำเตะโลเลยยาเลยออสเตรเลียตัวจำเตะโลเลยยาเลยอ่ะเรากูว่าอีเช่นชีวิตเอาไว้ถ้าทุกทีเนาะวิริยะอารมณ์จงต้องส่วนไรเด็ดด้วยแต่เพื่อมาสู้จูบเสียตัวเราเนาะถ้าสุรเชษฐ์มีสวาพยาหัวทาราลียาตัดด่านเนี่ยเปียญาวิริยะเนี่ยตมารียิ้มยาวยี่บิดออกมาอาทุบาร์เนาะตัดด่านเนี่ยเปียญาวิริยะเนี่ยตมารีไอ้ตัวลิมาทาราบ่าวเนาะตัดด่านเนี่ยเปียญาวิริยะเนี่ยตมารีเยอะจีบ่าวตัดด่านเนี่ยเปียญาวิริยะเนี่ยตมารีตัวตัวลิเนาะอ่ะเราตราเดียกัลงเก็บีรอมาปีนี้อันเนี่ยเปลี่ยนลุ้ยเองตัวเอยงได้เด้อเนาะตราเดียรอตราเดียรออาก้าวบีรอมาปีนี้อันเนี่ยลุ้ยเองภาพที่ได้เลยตัวเอยยงได้เด้อตราเดียรอตีอาก้าวหน้าเวตอาก้าวหน้าเวเนาะอาก้าวเนี่ยตราเดียอาก้าวเนี่ยด้วยปีนี้รออันเนี่ยเนาะตราเดียอาก้าวเนี่ยด้วยโหทุสันสุเลยยงไลดีสูสานสูเลยยงไลเนาะอ่ะเราหูตู้ยองสูเลยยงไลตู้ยองนี่ยงพี่ดอมาตู้ยองนี่เล่ากูยาวพี่ดอมาเพราะว่าเปียดว่าเรตาตะการีเลยเวอเมียยี่บาเวเนาะอ่ะเราอุ้งเส้นตะขาเราว่าอเมียดมีอุ้งสูตุสูใจที่อยู่ตัวพี่ดอมาพิอาพูเลยพิอาพูเลยขาจะเราไอ้ที่ตองกมูตะคู่มาเฉดีเดบ้าเดียอาเท่าท้ายพี่ดอมาเดียอาเท่านี่ละฮ่าคู่มาเฉดีจินยูพูกองไลท้าสูพี่ดอมาไอ้ที่มาน้าวตัวพี่ดอมาอุชากระว่าว่าเล่ากลีชีพี่ดอมากระกระเรขาจะเราอ่ะเราให้เออยัดเดียตอกสู่เข้าไล่เดเข้าไล่เดขาจะฮะมารู้ไทยเนี่ยปงนั้นมาจ้าลูพี่แม่เปลี่ยนเปลี่ยนไทยออกมาเว้ยสู่เปลี่ยนเปลี่ยนไทยเดน้องตะขายัดเดียตอกสู่เข้าไล่เปลี่ยนเข้าไล่เดขาจะเออมารู้ไทยนาปงนั้นมาจ้าเดียวเปลี่ยนไทยออกมาเว้ยสู่เปลี่ยนเปลี่ยนไทยเดน้องตะขาตอกลูเข้าไล่เปลี่ยนเข้าไล่เดขาจะเออมารู้ออกาตานะกระโรไข่นาทีเนี่ยสู่อีดอมาออกาตานะตะมาริยากระโรออกาตานะกระโรแลบีแลบีย่อเอ้ยยัดเดียตีดาวตีดาวตีดาวสู่อีดอมากะอีดอมาถั่วตัวออกเลยเนาะยัดเดียใส่มันนั้นเนี่ยยัดเดียผิดนี่ล่ะเนาะอะรอตราเตียก็อลนก้าวน่ะเวปัญญาอาเน่เดขาจะรอตะล้วยยုံมิดัดตัวล่ะเนาะแกไอ้ลิงกาลีเลยเวสู้จิไล่อ่ะเนาะถ้ารอเจซุรอရှင်ตรมารันดีเสียรอพญาเยลิงกาลีดิว่าอะรออุเซนกะทีวีเดกะฮ้อနေเดสู่บิเมอุเซนโนตยานะปิตักกะไอ้งะนาနေเดสู่บิเมลิงกาลีดิโหวสิกันกุตุผิดอ่ะนอกกะไล่ပြီးတော့มาสู้ไปบ่าวเนาะตัตตาลွန်เกตัตตาลွန်เกปัญญาเนปัญญาเนตะล้วยยုံดัดติตะล้วยยုံดัดติ
ตัดดาลงเกตัดดาลงเกปัญญาเนปัญญาเนตะลวยยงดัดติตะลวยยงดัดติสู้จีบ่าวนักข่าวหลอกตัดดาลงเกปัญญาเนဟုတ်ပြီနော်တရားတရားလွန်ကဲပြီးတော့မှပညာအာနဲ့ဘာဖြစ်တတ်တယ်တလွဲယုံတတ်တယ်နောက်တခါဖြောင်းမြန်တတားနဲ့ပညာပညာနဲ့တတားပညာလွန်ကဲပြီးတော့မှတရားတရားအာနဲ့ရင်ကြတော့ဘာဖြစ်လဲဆိုတော့ကြတော့စင်လဲကောက်ချစ်တတ်တယ်တဲ့နော်ပညာလွန်ကဲပြီးတော့တရားတရားအာနဲ့ရင်ဘာဖြစ်တတ်လဲစင်လဲကောက်ချစ်တတ်တယ်တဲ့နော်အဲ့တော့လင်္ကာလေးသာအရင်မှတ်လိုက်ပါလင်္ကာလေးရပိုးရှင်းလို့နော်ဒီတိုင်းမြန်မာလိုပြောတာနဲ့ဆိုင်ပညာလွန်ကဲပညာလွန်ကဲတတာနဲ့တတာနဲ့စင်လဲကောက်ချစ်သည်စင်လဲကောက်ချစ်သည်ပညာလွန်ကဲပညာလွန်ကဲတတာနဲ့တတာနဲ့စင်လဲကောက်ချစ်သည်စင်လဲကောက်ချစ်သည်ကဲနှစ်ခေါက်လောက်ဆိုပေးပါဦးပညာလွန်ကဲတတာနဲ့စင်လဲကောက်ချစ်သည်ပညာလွန်ကဲဟုတ်တယ်ပညာလွန်ခဲ့ပြီးတော့မှတရားတရားအားနဲ့ဆင်းလဲကောက်ချစ်တဲ့ဘက်ကိုရောက်သွားတတ်တယ်တဲ့ဒါကတော့လောကနယ်ပယ်အတွက်ကောဓမ္မနယ်ပယ်အတွက်ကောအလွန်အန္တရာယ်ကြီးတာပဲเนาะပညာတွေတက်ပြီးတော့မှပညာလွန်ခဲ့ပြီးတော့မှတရားတရားအားနဲ့အလွန်အန္တရာယ်ကြီးတာကိုအင်္ဂုတ္တရအထာကရာမှာဖွင့်ပြထားပါတယ်ဘလဝပညောမန္တတတောကေရာတိကပက္ခံပဇတိဘေသစ္စသမုဋ္ဌိတောဝိယရောဂောအတိကိစ္စောဟောတိဘလဝပညောဉာဏ်ပညာအာကြီးတယ်ပညာတတ်တယ်မန္တတတ်တော်တရားတရားကြတော့အာနေတယ်ဒါဆိုလို့ရှင်ကေတာတိကပိခံစင်းလဲကောက်ချစ်သည်အဖြစ်သို့ပဇတိရောက်သွားတတ်ပါတယ်ဘေသစ္စသမုဋ္ဌိတော်ဆေးကြောင့်ဖြစ်သောယောဂောယောဂသည်အတိကိစ္စကုယခက်သည်ဟောတိဝိယဖြစ်တဲ့ကဲ့သို့တထာထို့တူအဲ့ဒီပုဂ္ဂိုလ်ကိုအကျိုးသိအကြောင်းသိပြောပြရှင်းပြပေမဲ့အဲ့ဒီပုဂ္ဂိုလ်သည်အတိဒါဝိတ်ွာလွန်ကဲစွာတစ်ဖက်စွန်းရောက်၍ဒါနာဒီနိဒါနာအစရှိသည်တို့ကိုအကရွန်တေမပြုသည်ရှိသောနိရယေငရေ၌ဥပ္ပစတိဖြစ်၏တဲ့နော်အဲ့တော့အဲ့ဒီမှာဖွင့်ထားတာလေးနော်ဟောဘလဝပညောဉာဏ်ပညာအာကြည့်တယ်ပညာတွေတားတတ်တယ်ဒါပေမဲ့မန္တတတ်တော့တရာတရားကြတော့အာနေတယ်ဒါဆိုလို့ရှင်ကေတာတိကပိခံစင်းလဲကောက်ကျစ်သည်အဖြစ်ကိုရောက်သွားတတ်တယ်တဲ့ဥမာပေးထားတာလေးကဒီဆေးမားပြီးတော့မှကုတဲ့ယောဂအတဲ့ဝပြန်ပြီးတော့မှကုရတာခက်တယ်လို့ခက်တယ်လို့ပဲတဲ့အလွန်ခက်တယ်လို့ပဲဒီအဲ့ဒီပုံကိုမျိုးအကျိုးသိအကြောင်းသိဘလောက်ပဲရှင်းပြရှင်းပြလက်မခံတော့ဘူးတဲ့အဲ့ဒီမှာပါဠိလေးတစ်ခုပါတယ်အတိဒါဝိတ်တော်တယ်လွန်ကဲစွာတစ်ဖက်စွန်းရောက်၍ဥသင်တို့တရမရန်ဒီဆရာတို့ဘုရားကြီးကတော့အဲ့ဒီလိုလေးပေးထားတယ်ဥသင်လည်းသဘောကျလို့ပေါ့နော်လွန်ကဲစွာတစ်ဖက်စွန်းရောက်ပြီးတော့မှအဲ့ဒီမှာဒါနာဒီနိဒါနအစာရတဲ့ကုသိုလ်ကောင်းမှုတွေလည်းမလုတော့ဘူးနော်မလုတဲ့အခါကြတဲ့အခါကျတော့ဒီအကုသိုလ်တွေဖြည့်ပြီးတော့မှတည်တဲ့အခါကျတော့အပင်ငရဲဟိုကျသွားတတ်တယ်တဲ့ဒါအင်ကုတ်တို့ရဲ့မှတ်ချက်ပဲဒါလေးကတော်တော်လေးဟိုမှတ်သားဖို့ကောင်းပါတယ်တော်တော်လေးလည်းမှတ်သားဖို့ကောင်းပါတယ်ဒီကိလောကီနယ်ပယ်မှာလည်းဒီတိုင်းပါပဲနော်လောကီပညာတွေသိပြီးတော့မှတတ်တယ်နိုင်ငံတကာအဖွဲ့တွေလည်းအများကြီးရတယ်ပညာတွေတားတတ်တယ်ဒါပေမဲ့တရားတရားမရှိဘူးနော်စိတ်ကောင်းနှလုံးကောင်းမရှိဘူးစိတ်ထားမကောင်းဘူးဆိုလို့ရှိလို့ရှင်ကောက်ကျစ်တဲ့ဘက်ကိုရောက်သွားတတ်တယ်ကောက်ကျစ်တဲ့ဘက်ကိုရောက်သွားလိုက်လို့ရှင်သူ့အတွက်လည်းအန္တရာယ်ကြီးတယ်သူပဝန်းကျင်လူဖွဲ့စီတွေလည်းအန္တရာယ်ကြီးတယ်ဒါကြောင့်ရှေ့ဆရာတော်တွေကပြောတတ်ကြတာပညာတတ်ကောက်ကျင်ပိုးပြီးတော့မှကြောက်ဖို့ကောင်းတယ်တဲ့နော်ပညာတတ်ကောက်ကျင်ဘာဖြစ်လဲပိုးပြီးတော့မှကြောက်ဖို့ကောင်းတယ်တဲ့နော်အဲ့တော့ပညာတွေတားတတ်တယ်ဒါပေမဲ့တရားတရားကြတော့မရှိဘူးတရားတရားအားနဲ့လဲဆိုလို့ရှိရင်ကောက်ကျစ်တဲ့ဘက်ကိုရောက်သွားတတ်တယ်ကောက်ကျစ်တဲ့ဘက်ကိုရောက်သွားလို့ရှိလို့ရှိရင်ကောက်ကျစ်တဲ့အပူမှုပြုတ်ချလိုက်တယ်အဲ့ဒါဆိုလို့ရှိရင်အဲ့တော့သူ့ဘဝအတွက်မြတ်မောဘုရားအတွက်လည်းနှစ်နာသွားရတယ်။တမိုင်းကြောင်လည်းမလာဘူး။စက်သိန်းလည်းမလာဘူး။ဒါတွေကလည်းမြတ်မောခင်မှာတွေ့နေရတာပါပဲ။တကယ်လို့ကိုကပညာတွေတားတတ်တယ်။တရားတရားတော့မရှိဘူး။စိတ်ကောင်းနှလုံးကောင်းမရှိဘူးဆိုလို့ရှိရင်စိတ်ထားကောင်းအောင်ပြန်ပြီးတော့မှတည်ဆောက်ယူတဲ့နည်းတွေလည်းအများကြီးရှိပါတယ်။ဥမာကျေးဇူးတော်ရှင်ဆရာတော်ရှင်စန္ဒကပိဝန္ဒရဲ့ယရနာဂုံကြီးတို့ကိုကျင်ပြီးတမားတို့အစရှိတဲ့စာအုပ်တွေထဲမှာစိတ်ထားကောင်းအောင်ပြန်ပြီးတော့မှတည်ဆောက်နည်းတွေဆရာတော်ရေးပြထားတာအများကြီးပါပဲနော်။ဒါနတွေပြုသီလတွေစောင့်တည်တမထတရားတွေပွားများပြီးတော့မှစိတ်ထားကောင်းအောင်ပြန်ပြီးမှာတိဆောက်နေတယ်အများကြီးရေးပြထားပါတယ်ကိုကပညာတတ်တဲ့အတွက်ပိုးတော့တိဆောက်တတ်အောင်ပါသူများတွေပိုးပြီးတော့မှတိဆောက်တတ်အောင်ပါပဲဒါတွေကလည်းပဲလောကအတွက်သတိထားကြရတာပါပဲเนาะကဲဒါလေးလည်းထပ်ပြီးတော့မှဆိုလိုက်အောင်เนาะ
ปัญญาลงเกปัญญาลงเกตัตตาเนตัตตาเนสิ้นแลกောက်จิตติสิ้นแลกောက်จิตติปัญญาลงเกปัญญาลงเกตัตตาเนตัตตาเนสิ้นแลกောက်จิตติสิ้นแลกောက်จิตติปัญญาลงเกตัตตาเนสิ้นแลกောက်จิตติปัญญาลงเกตัตตาเนสิ้นแลกောက်จิตติตมัยมะละสัตติยาสัตติยาโลกะเมียนๆတွင်โลกะเมียนๆတွင်ตมัยมะละตมัยมะละสัตติยาสัตติยาโลกะเมียนๆတွင်โลกะเมียนๆတွင်ตมัยมะละสัตติยาโลกะเมียนๆတွင်ตมัยมะละสัตติยาโลกะเมียนๆတွင်นောင်นောင်บวชนောင်บวชงเยจาเยจามุขะสิญเยมีมุขะสิญเยมีนองนองบวานองนองบวางเยจางเยจามุขะสิญเยมีมุขะสิญเยมีนองนองบวางเยจามุขะสิญเยมีนองนองบวางเยจามุขะสิญเยมีถ้าสู่ตัตตาเนี่ยปัญญานอกตรุ่ยอ่ะบาเลยวิริยะเนี่ยตมาดีวิริยะลงแก่พี่တော့มาตมาดีแน่นี่เพียงเลยเว้ยบาดีผิดตัดเลยสรุปสิทธิ์นี่เปลี่ยนล้วนนี่ตัดเด้เนาะวิริยะတော့ลงแก่เด้เนาะตมาดีอ่ะแน่นี่ได้คาจาတော့เนาะอดีตดิสิ้นซาไล่อนาคตดิสิ้นซาไล่อดีตก็ขันษาผู้ราดิตั้วแก่ลาดะเลยสิ้นซาไล่เนี่ยสิทธิ์นี่ก็เปลี่ยนล้วนนี่ตัดเด้เนาะสิทธิ์ก็ปิสุบันตัดเด้ไม่ท้าနိုင်တော့อูเนาะแกอะล่ะลิงาเลียปูพี่တော့มาရှင်းมาเด้อู้ซินပြောတာเนี่ยสายเนาะวิริยะลงแก่วิริยะลงแก่ตมาดีเนตมาดีเนเปลี่ยนเจณีตัตติเปลี่ยนเจณีตัตติวิริยะลงแก่วิริยะลงแก่ตมาดีเนตมาดีเนเปลี่ยนเจณีตัตติเปลี่ยนเจณีตัตติแกเอ็งอ่ะเว้ยสู้ไล่ปองลิงาเล่ตะก้องหลอกวิริยะลงแก่ตมาดีเนเปลี่ยนเจณีตัตติวิริยะลงแก่ตมาดีเนလုံခဲ့ပြီးတော့မှတမာရီနဲ့နေနေလဲဘာဖြစ်တာလဲစိတ်တွေကပြန့်လွင်နေတယ်เนาะအဲ့တော့စိတ်တွေကိုပိစုတ်ပန်တက်တယ်ဟိုမထားနိုင်တော့ဘူးဒီစကားလေးရလဲပဲဓမ္မနယ်ပယ်အတွက်တင်မကပါဘူးလောကနယ်ပယ်အတွက်လဲသတိထားရပါပဲဥမာထားပါတော့เนาะအကြောင်းသားတစ်ယောက်เนาะအကြောင်းသားတစ်ယောက်စာသင်နေတယ်အင်္ဂလိပ်စာဆရာမအင်္ဂလိပ်စာသင်ပေးနေတယ်သင်ပေးနေတဲ့အချိန်မှာဒီဝက်ကြာမှာเนาะအဲ့တော့ဒီတူလုံးဝမထည့်ရဘူးဖောပဲထည့်ရမယ်ဆိုတာကိုသေချာရှင်းပြနေတယ်အဲ့တော့အကြောင်းသားစိတ်ကပြန့်နေတယ်မသိလိုက်ဘူးဟောစာမီးပွဲလဲဖြေလဲဖြေရောအဲ့တော့အမှတ်ကရောဒီတိုင်းမှာပဲကိုမိတ်ဆွေတယောက်နဲ့စကားပြောနေတယ်ကိုမိတ်ဆွေကအရေးကြီးစကားပြောနေတယ်ပြောနေတဲ့အချိန်မှာကိုစိတ်တွေကပြန့်နေတယ်ပြန့်နေတယ်ဆိုလို့ရှိရင်အရေးကြီးတဲ့စကားကိုမသိလိုက်ရဘူးဒါမျိုးတွေကလည်းပဲမကြုံဘူးလားကြုံဘူးတယ်เนาะဒါတွေကဓမ္မနယ်ပယ်တိုင်းမှာလည်းပဲဒီတိုင်းပဲစိတ်တွေပြန့်လွင်နေလို့ရှိရင်ကုသိုလ်တွေကရတဲ့တလောက်မရတော့ဘူးဥမာထားပါတော့ဖျားရေချမ်းကတ်တယ်ပန်းကတ်တယ်ပန်းကတ်တယ်ဆိုလို့ရှိရင်စိတ်တွေကပြန့်နေလို့ရှိလို့ရှိရင်ကုသိုလ်တွေကရတဲ့တလောက်မရတော့ဘူးတခါတလေမြတ်စွာဘုရားရေကတ်နေတယ်ပန်းကတ်နေတယ်ဆိုစိတ်ပြန့်သွားတာတွေမရှိဘူးလားရှိတယ်အဲ့တော့ဦးစင်းလည်းပဲရေကတ်နေလို့စိတ်တွေပြန့်သွားတယ်ဆိုလို့ရှင်တော့အဲ့ဒါပြန်ထိုင်လိုက်တယ်ပြန်ထိုင်ပြန်ကတ်ပြန်ပြီးတော့မှဆူတောင်းပလိုက်တယ်နော်အဲ့တော့ဘာဖြစ်လို့လဲဆိုတဲ့အခါကျတော့ကိုကဖန်ခွက်ကြီးကြီးလှလာလေးကိုစက်ပြာကြီးကောင်းကောင်းလေးနဲ့တေချာဆေးပြီးတော့မှနော်ရေကြီးကြီးလေးနဲ့ကတ်ထားရတာနော်ပင်ပန်းခံပြီးတော့မှကတ်ထားရတာကုသိုလ်တွေညော့သွားလို့တော့မဖြစ်ဘူးနော်အဲ့တော့တကယ်လို့ကိုကဖျားရေကတ်ပန်းကတ်ပြီးတော့မှစိတ်တွေမြန်ပြန့်လွင့်နေလို့ရှင်ဘာလုပ်မလဲပြန်ထိုင်ပြန်ကတ်ပြန်ပြီးတော့မှဆူတောင်းเนาะအဲ့တော့စိတ်ကိုပစ္စုပန်တက်တက်မှာမထားနိုင်လို့ရှိလို့ရှင်လည်းပဲကုသိုလ်တွေကရတဲ့တလောက်မရတော့ဘူးเนาะဥစဉ်တို့ဂေါတမဖရာလက်ထက်မတိုင်ခင်ကတရဒလူလင်းရဲ့တိရိဝဒနာလူလင်းရဲ့ဆိုပြီးတော့မှတိတ်ချစ်ကြတဲ့တန်ငယ်ချင်းနှစ်ယောက်ရှိတယ်အဲ့တော့တနေ့ကျတော့တရဒလူလင်းရဲ့အဖေအသေးတည်တဲ့ခါကျတော့တန်ဝေကဖြစ်ပြီးတော့မှယသိဝိပ္ပီတရားအားထုတ်မယ်လို့ဆုံးဖြတ်လိုက်တယ်နောက်တန်ငယ်ချင်းတိရိဝဒနာကိုလည်းပြောလိုက်တယ်ငါယသိဝိပ္ပီတရားအားထုတ်မလို့မင်းလဲဝေးအောင်မလားမေးတဲ့ခါကျတော့မွေးသေးဘူးတဲ့ဆိုတဲ့ခါကျတော့တရဒယသိကတရဒယသိမဖြစ်သေးဘူးပေါ့တရဒတောင်းချတရဒလူတင်ရန်တောင်းချီကိုသွားတောင်းချီတကူသွားပြီးတော့မှယသိဝေးလိုက်တယ်သူတင်းမကပါဘူးသူတပည့်ရရောတခြားသူရောလိုက်ပြီးတော့မှဝစ်တယ်တော်တော်များများလိုက်ပြီးဝစ်လိုက်တယ်ဝစ်ပြီးတော့မှတရားအားထုတ်လိုက်တာတရဒရသေးကလောကီအဘိညာဉ်၅ပါးနဲ့တမာပတ်၈ပါးကိုရသွားတယ်နောက်တပည့်ရရသေးတွေကိုတရားအားထုတ်နီးကမ္မထာအားထုတ်နီးသင်ပေးလိုက်တော့တပည့်ရသေးတွေကလည်းပဲအလားတူလောကီအဘိညာဉ်၅ပါးနဲ့တမာပတ်၈ပါးကိုရသွားပြန်တယ်အဲ့ဒီအချိန်မှာအနောမတတ်တိမြတ်စွာဘုရားကြွလာတဲ့ခါကျတော့ဟာတပည့်တွေကိုပဲကဲဆုံးကပ်ဖို့အတွက်
ติดติดูดิชาจะบอกสุชาใครในเด็ดเดบริยติดติดูดิชาบิดออกมาก็บิดออกมาเมื่อสอบพิจารมุชิดตั้งอารอดิไทม์บุในยาไทม์เงี้ยมีอยู่มุชิดข้าจะเดบริยติดเรียวเวต่อไปนี่ตัวคู่เลยจ้าสุดเดบริยติดเรียลมีอายุสุดข้าจะต่อไปนี่มีอายุคู่ละคู่ละบิดออกมาไทม์บุด้วยเนาะอ่ะปั้นไทยกงปั้นปลิงจีลูกไรเด้อเนาะชิชิยิบมาบ่เนาะอ่ะแล้วเมื่อสอบพิจารไทยบูเดียจ้ารอปั้นไทยกงปั้นปลิงอยู่ขมิ้นมิ้นเลวยันยันเนี่ยเลวยันยันไทยบูจ้ารอตัดเส้นในนอกจากยูยูยันนารีไทยบูด้วยจ้ารอตัดเส้นในเลวยันปั้นปลิงปั้นไทยกงจีลูกไรเด้อเลวีดอมาอามิ้นซงบ่มาเมื่อสอบพิจารโอปิไทยไทยไทยซีเด้อนอกจากดุริยาในเนี่ยปั้นไทยกงบ่มาเลวยันยันเลวยันยันนอกตัดเส้นในน่าจ้ารอยูยูยันนารีบ่อ่ะแล้วตัวตุปั้นปลิงปังคิงอยู่จีวิโดมาจีน่าวิโดมาเปียวนี่ละเนาะอะเราเมียสวบยาตีเดตีเดขาจะรอดเลี้ยงยามมาเที่ยวปันเดียฮอไลบาลุไม่ไล่เดอะเราเลี้ยงยามมาเที่ยวเลยปันเดียฮอปีเดส่งตัวเดขาจะรอดเลวยยามมาเที่ยวเลยเวปันเดียไปฮอปีไลบาสูปันเดียจะได้ดีฮอปีเดฮอปีเดอมาฮอเดียส่งตัวเดขาจะรอดนับตัวเมียสวบยาเลยยาวดอเลยเวปันเดียไปฮอเดเมียสวบยาเดียเลยส่งเลยส่งก็ตระได้ยติเสียกองสงวาเลวลูทับไปยติอาลูอะไรทับผู้ยาชีตัวเร่เนาะอ่ะรอมาทุจริงละทุจริงเนาะอ่ะรอพับพิลูตระได้ยติอะไรทับผู้มายาราเลยสุเรขาจารอเจสุรอเชนที่บริการเมงกงเสียรพยาญาตระได้ยติสิดีพยานเวนิโรบาร์เรตระได้ยติพันพิเนรุเลยเอสิดีพยานนิโรเรปลูพยานนิเลสุเรขาจารอตัวปังเข็มปังเป็นเลยอยู่จีบหรือจีน่าวิพยนี่ละเนาะพยนี่ได้ใช่ไหมไอ้ใช่ไหมเลี้ยงยามที่ยาซาบิโดมาเตียฮอเร่ฮอเร่ข้าจะรอเลี้ยงยามที่จีบีงาเลี้ยงยามที่พี่เองก้าวมาเวงาเลี้ยงยามที่พี่เองก้าวมาเวงาเลี้ยงยามที่พี่เองก้าวมาเวสุบิโดมาตุยนี่ละเตียส่งตัวเลี้ยงยามที่เตียฮอเร่เลยงาเลี้ยงยามที่พี่เองก้าวมาเวงาเลี้ยงยามที่พี่เองก้าวมาเวตุยเนี่ยพอเตียส่งหน่อยเลยเมื่อสอบพิจารณาเตียฮอเมื่อสอบพิจารณาเตียฮอเราเลยงาเลี้ยงยามที่พี่เองก้าวมาเวงาเลี้ยงยามที่พี่เองก้าวมาเวสูบิโดมาเส้นสาวิตุยนี่เลยค่ะเตียฮอก้องก้องมาลานายนายไลบูอ่ะจ้ะรอเตียดาส่งตัวเลยตัวเตียฮอก้องก้องมาลานายเนี่ยด้วยอดัตบูเนี่ยด้วยตัวเลยเนาะถ้าพี่แม่เมื่อสอบพิจารณาดีกุดูก้องมูรีจ้าวนางพิจารณาตัดนาทกุมาเลี้ยงยามพิจารณาลุยสูสูบันนะสูเรปันเนี่ยค่ะจ้ะรอเมื่อสอบพิจารณาขรมาพิจารณาตัดนามาดีเลี้ยงยามพี่เลยแม่สูบิโดมาพิจารณาไปไล่ท่าเนาะพิจารณาไปได้พิจารณาได้ค่ะจ้ะรอตระนาชิติยาละกามเนี่ยอู้ตีรีหัวหน้าตั้งไอ้เจนสีตัวอะไรดีตัวอีดมาตั้งไอ้เจนงาโรเลี้ยงยังสูบังเกบีเมื่อเลวเลวเลี้ยงยังตัวอีดมาปั้นไรโอ้สูบีดมาตัวเปียวระเนาะไอ้ที่ที่สิ่งที่พยานเวียนอีดมาอะไรที่พูดเนี่ยรวยตัวเร่ตระได้จะตีอ่ะจะชาบดูพี่นี่ละเลยที่เข้มมาจะชาบดูโมบุเชนตารีบูดระพี่นี่ละเนาะตระได้จะตีอ่ะบูดพี่นั่นแหละเชนตารีบูดระพี่นะเปียวเจนนะตระได้จะตีอะไรที่พูดเนี่ยรวยตัวระบาพี่รู้เลยสิ่งที่เออสิ่งที่เปลี่ยนเรื่องนี้ลูกเนาะอ่ะสิ่งกูพิสูจน์ปั้นเตะเตะโอมาท่านั่งลุชิลุชินเลยกูดูเรียชาติเดินเดาไม่ยากูเนาะอ่ะด่าเลยเว้ยยี่จีด่าเว้ยที่อาทัยมีสุลุชิลุชินเลยด่าตรีท่าเดียวเว้ยเนาะที่อาทัยมีส่วนเลยสิ่งที่ยังไม่เปลี่ยนหูละเปลี่ยนเนี่ยแต่ช่วยจารอพิโอได้จารอที่อยู่รู้ที่อาทัยจริงทายลุชิลุชินสิ่งกัดจริงไม่ถอดเดียพิอาร์เนาะอ่ะสิ่งจริงถอดลุชินสิ่งจริงถอดปลาวจารเลยมีเด็กขาจารอตระนายจารเลยเนาะสิ่งจริงด้วยอบนายจารเลยเออตนายเวจาเลยเนาะเอออะไรที่อาจารย์งามาตุ้ยลูกบูบิดออกมาเก่าหนิละเนาะอะไรสิ่งที่เปลี่ยนเรื่องในลุชิลุชินกูดูยี่มาเลยเวชาติเดินเราไม่ยากหรอกูเนาะกูดูยี่มาเลยไม่ยากหรอกูถ้าสุลุชิลุชินกูเส้นเราหน้าเดือดเวพยองมีนตัวมาเนาะแต่ด้านในปีนี้วิริยานี่ตมารีอะไรพยองมีนหลังไหลดอกบลูลามเลยตมารีเนี่ยวิริยาเนาะแกตมารีเนี่ยวิริยาตมารีลงแกบิดออกมาวิริยานี่เนี่ยเปลี่ยนเลยเวเปลี่ยนด้วยนี่ได้เปลี่ยนนี่ဝင်လာတတ်တယ်တဲ့เนาะကဲအဲ့ဒါလေးရတယ်လင်္ကာလေးရပိုးရှင်းတယ်တချို့လင်္ကာလေးကြတော့လည်းပဲစကားပြောတာတဲ့တို့ပိုးရှင်းပါတယ်တတ်မှတ်တန်ဒီဆရာတော်ဘုရားကြီးရဲ့လင်္ကာလေးတွေပါကဲစိုးကြည့်လိုက်အောင်เนาะတမာတိလွန်ကဲတမာတိလွန်ကဲဝိရိယနဲ့ဝိရိယနဲ့ပြင်းတွဲနေတတ်သည်ပြင်းတွဲနေတတ်သည်တမာတိလွန်ကဲတမာတိလွန်ကဲဝိရိယနဲ့ဝိရိယနဲ့ပြင်းတွဲနေတတ်သည်ပြင်းတွဲနေတတ်သည်โซจิบองนักเอาเราเอียนเนบีตมาดีลุงเกวิยาเนจีนเวรีเดตีตมาดีลุงเกวิยาเนจีนเวรีเดตีตมาดีลุงเกบิดอมาวิริยะเนบาผิดละอเปญนี่
วนลาดาเดอะอะริลูอะเปียนนี่วนลาบีဆိုလို့ရှင်ကိုကိုပြန်ပြီးတော့มาอาเบจีမြောင်းอ่ะတယ်တဲ့ဘလို့อาเบจีမြောင်းอ่ะလဲဆိုတဲ့အခါကျတော့ငါမှာမျက်စိနာနာရှာကိုစိတ်အကုန်ပြည့်စုံနေအကုန်ကောင်းနေအခုလို့ပြင်းနေလို့ရှင်เนาะငါလိုချင်တဲ့ပိုင်းနိုင်ကိုရောက်တော့มาမဟုတ်ဘူးဆင်းရဲဒုက္ခနဲ့လဲจုံသွားနိုင်နေเนาะငါပြင်းနေလို့မဖြစ်ဘူးငါပြင်းနေလို့မဖြစ်ဘူးဆိုကိုကိုပြန်ပြီးတော့มาอาเบจีမြောင်းอ่ะတယ်တဲ့သူများอาเบจีမြောင်းတာလဲจีမြောင်းတာတပိုင်းပဲပေါ့เนาะอาเบจีမြောင်းอ่ะတယ်လူဆိုတာတော့တရားနာပိတ္တရဲ့အမြဲတမ်းတော့စိတ်တက်တည်းရတက်ကြွမနေပါဘူးတခါတည်းလဲပဲပြင်းတာပဲเนาะပြင်းဘာလို့อ่ะမှန်မသိဘူးเนาะပြင်းဘာလို့ရင်ကောင်းမလဲအေးပြင်းဘာလို့อ่ะမှန်โอ้မသိတော့ပါဘူးเนาะအဲ့တော့ဒါဆိုလို့ရှိလို့ရှင်အပြင်းနေဝင်လာလို့ရှင်လဲကိုယ့်အကူပြန်ပြီးတော့มาအားပေးရတယ်တဲ့เนาะဒါဆိုလို့ရှင်တမာတိလွန်ခဲ့ပြီးတော့มาဝိရိယနဲ့လဲအပြင်းနေဝင်လာတတ်တယ်เนาะတတ်တာနဲ့ပညာဝိရိယနဲ့တမာတိညီမြအောင်ထားပြီးတော့มาအားထုတ်ပါတတိယတော့လွန်နေပိုတယ်မရှိပါဘူးတဲ့เนาะအဲ့တော့တတိယကိုအထကရာဖွင့်ထားတာလေးရเนาะအစားတော့မှန်သမျှမှာเนาะမှန်သမျှမှာဒီစားဟာမဖြစ်မနေလိုအပ်တယ်လို့เนาะတိုင်းပြည်ရေးရာကိစ္စမင်းရေးကိစ္စတွေမှာလိမ္မာကျွမ်းကျင်တဲ့အမှတ်ပညာရှိရာမဖြစ်မနေလိုအပ်တယ်လို့တဲ့ကုသိုလ်ရေးကိစ္စတွေမှာလည်းပဲတတိယမဖြစ်မနေလိုအပ်ပါတယ်တဲ့เนาะအဲ့တော့ဒီတကယ်တမ်းကျတော့တတိယကုသိုလ်ရေးကိစ္စတွေမှားတယ်မဟုတ်ပါဘူးเนาะလောကီနယ်ပယ်မှာလည်းပဲအခြေတကြီးနေနဲ့မလိုအပ်ဘူးလားလိုအပ်ပါတယ်ဒါဝိပဿနာကိစ္စမို့လို့ဒါတတိယကိုဥတည်ပြီးပြောတာပါနှစ်ခုလုံးလိုပါတယ်เนาะလောကီနယ်ပယ်ရောဓမ္မနယ်ပယ်ရောဒါဆိုလို့ရှိလို့ရှင်အရှင်သောဏမထေရတော့တတ္တာနဲ့ပညာဝိရိယနဲ့တမာတိကိုညီညီမျှမျှပြန်ညှိပြီးတော့မှအာထုတ်တိုက်တဲ့အတွက်တရားရသွားတာเนาะဒါဆိုလို့ရှင်အဲ့ဒီအတွဲလေးလည်းပဲမှတ်ထားလိုက်ပါအောင်เนาะတတ္တာနဲ့ပညာဝိရိယနဲ့တမာတိเนาะဒါဆိုလို့ရှင်အဲ့ဒီလင်္ကာလေးကိုဥစဉ်တို့ဆိုလဲအောင်เนาะဒါလေးကအလွန်ကောင်းလို့ပါเนาะအဲ့တော့ဥစဉ်တို့တရားနာပိတ္တတွေလည်းပဲဥစဉ်ကတီဝီတွေကဆိုပြီးနေပြီမဲ့ဥစဉ်တို့တရားနာပိတ္တတွေကအိမ်ရဆိုပြီးမဲ့ဝစီကံကုသိုလ်ဖြစ်အောင်เนาะဆိုကြည့်လိုက်ပါအောင်ဥစဉ်ထပ်ပြီးတော့မှဆိုလိုက်ပါမယ်เนาะတတ္တာလွန်ကဲတတ္တာလွန်ကဲပညာနဲ့ပညာနဲ့တလွဲယုံတတ်သည်တလွဲယုံတတ်သည်ဆိုလိုက်ပါအောင်တတ္တာလွန်ကဲပညာနဲ့တလွဲယုံတတ်သည်တတ္တာလွန်ကဲပညာနဲ့တလွဲယုံတတ်ကဲပြောင်းမြန်နော်ပညာလွန်ကဲပညာလွန်ကဲတတ္တာနဲ့တတ္တာနဲ့စင်လဲကောက်ကျစ်သည်စင်လဲကောက်ကျစ်သည်ပညာလွန်ကဲတတ္တာနဲ့နောက်ဝိရိယနဲ့တမာတိဝိရိယလွန်ကဲဝိရိယလွန်ကဲတမာတိနဲ့တမာတိနဲ့ပြန့်ကျဲနေတတ်သည်ပြန့်ကျဲနေတတ်သည်ဝိရိယလွန်ကဲတမာတိနဲ့ပြန့်ကျဲနေတတ်သည်ဝိရိယလွန်ကဲတမာတိနဲ့ပြန့်ကျဲနေတတ်သည်နောက်တမာတိလွန်ကဲတမာတိလွန်ကဲဝိရိယနဲ့ဝိရိယနဲ့ပြင်းတွဲနေတတ်သည်ပြင်းတွဲနေတတ်သည်ဘာလို့လုံးကျဲဝိရနဲ့ပြင်းတွဲနေတတ်သည်ဘာလို့လုံးကျဲဝိရနဲ့ပြင်းတွဲနေတတ်သည်ဒီချက်ကိုတော့အရသာကြက်ထားလိုက်စေချင်ပါတယ်เนาะလောကနယ်ပယ်အတွက်ကောဓမ္မနယ်ပယ်အတွက်ကောအတော်သတိထားစီရာဖြစ်တဲ့လင်္ကာလေးမို့လို့ပါเนาะအဲ့တော့ဦးဇင်းတို့တရားနာပိသတ်တွေလည်းဒီလေးချက်လေးကိုအိမ်ပြန်ရောက်မှာပဲချက်ပြီးစဉ်းစားလိုက်ပါတော့မှန်အိမ်ပြန်ရောက်တာတော့ဟုတ်ပါဘူးเนาะဦးဇင်းကဒီကနေ TV ကဟောနေတာဖြစ်တဲ့အတွက်ဦးဇင်းတို့တရားနာပိသတ်တွေကလည်းဘယ်ကနားနာလဲအိမ်ကနားနေတာဖြစ်တဲ့အတွက်เนาะအေးစေးစေးမှာပဲပြန်ပြီးတော့မှသာချက်ပြီးတော့မှစဉ်းစားလိုက်ပါတော့ဦးဇင်းအကျဲတော့မဟောတော့ပါဘူးเนาะဦးဇင်းတို့တရားနာပိသတ်ကပို့ပြီးတော့မှတော့ချက်စဉ်းစားတတ်ပါသေးတယ်เนาะအဲ့တော့လူင်းကတော့ဒီအရှင်သောဏစိတ်တက်ကြနေတဲ့အချိန်မှာမြတ်စွာဘုရားစကားလေးနားထောင်ပြီးတော့မှတရားရသွားတာစိတ်တက်ကြနေတဲ့အချိန်မှာကို့အတွက်မိကောင်းဆွေကောင်းသူတော်ကောင်းရဲ့စကားတိတ်ပြီးတော့မှအရေးကြီးတာပဲเนาะအဲ့တော့တရားရဖို့အတွက်ဆိုရင်နံပါတ်1နားထောင်တရမယ်နားထောင်ရမယ်เนาะနားထောင်တာနဲ့ပတ်သက်ပြီးတော့မှเนาะကိုရင်လေးရဲ့ကိုရင်တတိလေးရဲ့စကားကိုနားထောင်ပြီးတော့မှတရားရသွားတဲ့စတတ်မတည်ပြဘာကြောင့်လည်းပဲပြောလိုက်ချင်ပါသေးတယ်เนาะဦးစင်းလည်းပဲအဲ့ဒါလေးစိတ်ဝင်စားလို့ပါเนาะအလုံးကြဘူးတဲ့အရှင်ပုတ္ထိလเนาะအရှင်ပုတ္ထိလမတည်ဆိုတာကပိဋကသုံးပုံလဲတတ်တယ်တန်ငါ900ကိုလဲစာပေပို့ချနေတယ်နောက်တရားလဲဟောတယ်เนาะအဲ့တော့ဒါပေမဲ့မြတ်စွာဘုရားရှိလာတိုင်းလာတိုင်းမြတ်စွာဘုရားအရှင်ပုတ္ထိလကိုအချင်းဤအလကပုတ္ထိလလာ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 အချင်းဤအလကပုတ္ထိလထိုင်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 အချင်းဤအလကပုတ္ထိလဥချဥချအချင်းဤအလကပုတ္ထိလပြန်တော့မလားပြန်တော့မလားအဲ့ဒီလိုပြောတာလာတိုင်းလာတိုင်းအဲ့ဒီလိုတွေ့တိုင်းတွေ့တိုင်းအဲ့ဒီလိုပြောတာအချင်းဤအလကပုတ္ထိလလို့ပြောတာအဲ့တော့အရှင်ပုတ္ထိလစဉ်းစားတယ်ငါကပိဋကသုံးပုံလဲတတ်တယ်တန်ငါ900ကိုလဲစာပေပို့ချနေတယ်တရားလဲဟောတယ်
ง้าวมิสอบยาชินีลากาปุติลาลูขอราสามแม่ปู่ยาวเตียอามทูดิลูเวทูดิเพียงเตียอามทูดิลูขอราเวขอราเวถ้าจงงาเตียอาตุมาพิมเวสูอดีลูตุยดาเนาะอดีมาตรีดาวูนีวูกองนาเช่นปุติลาเอตุยกุกุกุสเวชาเรเอตุยวูมตุยวูกุกุมีอยู่เรเอตุยวูตุยเดเนาะโอตักชัวพิจารณาพิมพิสูรุเช่นกุกุกุสเวชาเรเอตุยวูตุยไปเดเนาะอะไรตลอดตรีดาวูเลยกองมาเรเนาะอะไรเช่นปุติลาอะไรตุยตุยวิโดมาเนาะตังวิกาลีพิวิโดมาทบิตลงเตงงานตงเดเนี่ยตังอาตงเดชีเดตัวเรือตัวอะไรเดไอตังอาตงเดชีเดตัวจังลีเรือตัวอะไรตัววิโดมาจีโรมทีทันตัววิโดมาเซารอบยาทวีโรปุติลาบาบยาทวีโรกูกรรมฐานที่อาทรณีปีบาบยาสุชาวเดขาจารอจีโรมทีอย่างเนาะเช่นปุติลาเช่นพิยาปิริกาตงมงเลตัดเดตังอาอายาเลสาบีปูชานีเดตุมยาเลติยาฮอนีเดเช่นพิยาทวีโรรูเดปูวิโดมาสัตตบาเดถ้าจังทวีโรรูอ่ะทวีเบลุบยาสิเช่นพิยาเสียเบลุบาเนาะที่จังมาเสียเบลุบาอาจจะสุวิโดว่าเงี้ยไรท่าเราไม่ไปนาวดูดิอาจีโซมาเทียนตัวเราเลยอะไรดูแบบเบี้ยวบินยังไงล่ะนาวโซงเอโซคนนี้เอเยียนากวนเลี้ยสียาวตัวละกวนเลี้ยเนาะทวีดอกรรมฐานที่อาทรณีปีบากวนเลี้ยบ้าขันขันทวีดอลูกบ้าแม่บีบูเรสเซนส่วนเลยเวเซนบ้าแม่เบี้ยวเรขาจารอเนาะอะไรกวนเลี้ยเช่นพิอาร์เนาะตองบูตะคูมาเนาะอาเป้าชาวเป้าชีบาร์เลยพิอาร์อะไรมาพกเงินตัวเลยค่ะพกกูพันยันเลยค่ะมางาเป้ากูไปบีดอมาทับเป้ากาส่องพันมาเลยพิอาร์อะไรพกพันเนี่ยอุบมาใจมาเวมีบีดอที่ตัวละมิมิเอตัวละ6บามาอายุ6บาเทนละเดคาမျက်စိနာနာရှာကိုငါးပေါက်ကိုပိတ်ပြီးတော့မှမနှောစိတ်တပေါက်တည်းကစောင့်ဖန်းခြင်းစောင့်အားထုတ်ခြင်းအလုပ်ကိုလုပ်ပါဗျာအဲ့ဒီလိုပြောပြတာဖွတ်ဖန်းဒီဥပမာနဲ့ကပ္ပဏီပေးတာနော်အဲ့တော့မြန်မာလိုပြောမယ်ဆိုလို့ရှိရင်တော့မိမိတို့ခန္ဓာကိုယ်မှာဝိပဿနာရှုဖို့ရာမျက်စိနာနာရှာကိုစိတ်ဆိုပြီးတော့မှ6ပေါက်6ဌာနရှိတယ်အဲ့6ဌာနတည်းကမျက်စိနာနာရှာကိုဒီ၅ပေါက်ကိုပိတ်ပြီးတော့မှစိတ်တစ်ပေါက်သေးရပဲအာထုတ်ချင်းအလုပ်ကိုလုပ်ပါလို့ဆိုလိုရင်းပါပဲအဲ့တော့မျက်စိစားတဲ့ငါးပေါက်ကိုပိတ်ထားပါဆိုတဲ့အခါကျတော့မျက်စိတွေနားတွေကိုအဝတ်တွေနဲ့စီးလက်တွေနဲ့ပိတ်ထားမှလားဆိုတော့အဲ့ဒီလိုလည်းမဟုတ်ပါဘူးတဲ့မျက်စိမှာအဆင်းထင်လာတဲ့အခါနားမှာအတန်ကြားလာတဲ့အခါตาရပွဲမตาရပွဲဖြစ်ဖြစ်သိခွင့်မရအောင်ပစ္စုပန်တက်တဲ့ရှုမှတ်နေခြင်းကိုပဲပိတ်ထားတယ်လို့ဆိုလို့ရင်းပါပဲတဲ့အဲ့ဒီလိုမျက်စိစားတဲ့ဓွာရငါးပေါက်မှာကောင်းတဲ့အာယုန်တွေမကောင်းတဲ့အာယုန်တွေထင်လာတဲ့အခါမှာตาရပွဲမตาရပွဲဖြစ်ဖြစ်သိခွင့်မရအောင်ခံစားခွင့်မရအောင်ရှုမှတ်နေခြင်းကိုပဲပိတ်ထားတယ်လို့ဆိုလိုတာပါပဲเนาะဒါမြန်မာလိုတက်တယ်ပြောမယ်ဆိုလို့ရှိရင်เนาะမြင်မြင်နဲ့ကြားရင်ကြားတဲ့နန်းနန်းနဲ့စားရင်စားတဲ့တွေ့ထိရင်တွေ့ထိတယ်ဆိုတိုက်ရိုက်ရှုနေတာပါပဲเนาะအဲ့တော့အဲ့ဒီလိုဟောလိုက်တာဟောလိုက်တဲ့အခါကျတော့အရှင်ပုထိလမထေဆိုတာကကြံကံစာတတ်မထေပိဋကသုံးပုံတတ်ထားတယ်တန်ခါ900ကိုစာပေပို့ချတယ်ဟောတထွာပြလိုက်တာနဲ့ဘလောက်မြင်သွားတာလဲတထောင်မြင်သွားတာเนาะမြင်သွားတဲ့အခါကျတော့တဘောလဲပေါက်လဲသွားလဲတော့ကွင်လေးတော်ပါတော့တော်ပါတော့ဒီလောက်နီးပြီလို့ရှင်တပည့်တော်အတွက်လုံလောက်ပါပြီဖျားတဲ့เนาะပြောပြီးတော့မှတိတ်ဆိတ်တဲ့တဏှာကိုသွားပြီးတော့မှတင်မလင်ခွေကိုကြက်ကြက်နန်းနန်းအတိုင်းမျက်လုံးလေးမှေးပြီးတော့မှတေချာအားထုတ်လိုက်တာရဟန္တာဖြစ်သွားတာเนาะအဲ့ဒီမှာပြောချင်တာကကိုတဲ့ငယ်တဲ့ကွင်သေးသေးလေးရဲ့စကားကိုနားထောင်ပြီးတော့နားထောင်လိုက်တဲ့အတွက်တရားရသွားတာရှင်းရှင်းပြောရမယ်ဆိုလို့ရှင်เนาะအရှင်ပုတိလတရားရသွားတာဒီကွင်ငယ်ငယ်ဆရာလေးရဲ့ဆရာကွင်လေးရဲ့စကားကိုနားထိုင်လို့လို့ပဲနားထောင်လိုက်လို့ပဲเนาะနားထောင်လိုက်လို့ပဲအဲ့တော့ကိုယ့်ဆရာဆရာသမားရဲ့စကားကိုလည်းပဲနားထောင်ရမယ်တရားရဖို့ဆိုလို့ရှင်เนาะကဲအဲ့ဒါလေးလည်းဆိုလိုက်ပါအောင်เนาะဘုဒ္ဓတာအနေနဲ့ဆရာပြောဆိုဆရာပြောဆိုစကားကိုစကားကိုနားကိုနားထောင်ပါနားကိုနားထောင်ပါဆရာပြောဆိုဆရာပြောဆိုစကားကိုစကားကိုနားကိုနားထောင်ပါနားကိုနားထောင်ပါဆိုကြည့်ပါအောင်ဆရာပြောဆိုဆိုလို့ရှင်ဆရာသမားရဲ့စကားကိုလည်းနားထောင်ရမယ်ကိုယ့်ရဲ့ဓမ္မမိတ်ဆွေရဲ့စကားကိုလည်းနားထောင်ရမယ်เนาะတခါတော့ကနိုင်ငံရေးသမားတယောက်သူ့ဆရာတော်တပါးမိတ်နေเนาะအဲ့တော့မောင်ရင်တနေ့ကိုတနာရီတရားအားထုတ်လို့ပြောလိုက်တယ်အဲ့တော့နောက်တစ်ခုပြောလိုက်တာကเนาะတရားအားထုတ်တယ်ဆိုတာစိတ်အပန်းဖြေတာလို့လည်းပြောလိုက်သေးတယ်အဲ့တော့တရားအားထုတ်တယ်ဆိုတာစိတ်အပန်းဖြေတာဆိုတဲ့စကားကို तू ကအလွန်သဘောကျတာအဲ့တော့သဘောကျတဲ့အတွက်နေ့တိုင်းနေ့တိုင်းအဲ့ဒါတဏှာကြီးတရားအာထုတ်တယ်เนาะနောက်ဆုံးတေးတဲ့ဒီတရားအာထုတ်သွားပါတယ်เนาะတေးတဲ့ဒီတရားကိုတော့လည်းတေးသွားပါပြီเนาะအဲ့တော့ဒါမိကောင်းဆွေကောင်းအကြောင်းတဏှာကြီးနေ့စဉ်တရားအာထုတ်ဖြစ်သွားတာမိကောင်း
สุขังเสียรอเอจังเนาะถ้าไม่สุขังจังกูเดียอัฐพิจารณาถ้าเละทงบารมีพิจารณาไปอรอเดียยาบุตรสูรุษินนาทองยาเมเนาะอรอเดียยาบุตรเองอาลีเจมานับติกานาทองอเมนับติเนริเมเมเนลิเซชินีบีเนาะอรอถ้าสูรุษินอุเดนุนับนิโกตัวจายาอังนับนิกาบาลเลนาทองตับเพียเนาะบาลเลตับเพียนับนิกาตัลเลตัดไดยาเมเนาะอรอมิมิโรစိတ်အစဉ်မှာဖြစ်ပေါ်လာတဲ့အကုသိုလ်ရန်သူတွေကိုလှင်လင်းမြန်မြန်တပ်ပြစ်နိုင်ရမယ်เนาะအဲ့တော့မိမိအဲ့တော့ဦးသိန်းတို့တကယ်ပကတိစစ်မြေပြင်မှာเนาะအဲ့တော့စစ်တိုက်တဲ့အခါမှာတစ်ဖက်ရန်သူအင်အားဘယ်လောက်ရှိတယ်ဘယ်မှာတည်ရှိတယ်ဆိုတာကိုမှန်မြောင်းနေနဲ့ကြည်ရတယ်เนาะဒရုန်းတွေနဲ့ထောက်လှမ်းရတယ်နောက်တကစစ်တိုက်တော်မယ်ဆိုရင်စစ်စင်ရေးမဟာဗျူဟာတွေဆွဲရတယ်တေချာဆွဲပြီးပြီဆိုကမှပင်ပင်ပန်းပန်းခက်ခက်ခဲခဲနဲ့တိုက်ကြရပါတယ်ဒီတိုက်မှာပဲမိမိတို့ရဲ့စိတ်အစဉ်စစ်မြေပြင်မှာအကုသိုလ်တွေရန်သူတွေဖြစ်တဲ့ရန်သူအကုသိုလ်တွေဖြစ်တဲ့ကာမဝိတ္တဗျာပါဒဝိတ္တဝိညာဝိတ္တရှေ့သွားရှိတဲ့အကုသိုလ်ရန်သူတွေဝင်ရောက်လာတဲ့အခါမှာပြန်ပြီးတော့မှတိုက်ရတဲ့အခါမှာပင်ပင်ပန်းပန်းခက်ခက်ခဲခဲနဲ့တိုက်ကြရတယ်တဲ့ဘာဖြစ်လို့အဲ့လိုပင်ပင်ပန်းပန်းခက်ခက်ခဲနဲ့တိုက်ထုတ်ရတာလဲဆိုတဲ့အခါကျတော့အတိတ်ဘဝဘဝတန်တရာအဆက်ဆက်ကနေပြီးတော့မှအကုသိုလ်ကိတိတရားတွေအများကြီးပါခဲ့လို့ဘဝဆက်ဆက်တွေကအကုသိုလ်ကိတိတရားတွေဒီဘဝဒီဆိုအများကြီးမရှိဘူးလားရှိတယ်ဘဝဆက်ဆက်ကအကုသိုလ်တွေเนาะများရင်များသလိုပင်ပန်းပန်းနဲ့တိုက်ထုတ်ရပါတယ်เนาะအဲ့တော့ဒီဝိတ္တရှိသွားဝိတ္တသုံးပါးရှိသွားရှိတယ်အကုသိုလ်ရန်သူတွေဝိတ္တသုံးပါးကာမဝိတ္တဗျာပါဒဝိတ္တဝိညာဉ်တာဝိတ္တအဲ့ဒီဝိတ္တသုံးပါးတိလောဘဒေါသမောဟအစရှိတဲ့အကုသိုလ်တွေဖြစ်ပွားစေတတ်ပေါက်ပွားစေတတ်သောကြောင့်အရင်းခံရန်သူတွေပါပဲတဲ့အဲ့ဒီအရင်းခံရန်သူတွေဖြစ်တဲ့ကာမဝိတ္တဗျာပါဒဝိတ္တဝိညာဉ်တာဝိတ္တတွေကိုတက်ဆိုင်ရာဘာဝနာအနေနဲ့အမြန်တက်ပလိုက်ရတယ်နော်ဒါဆိုရင်ဝိတ္တသုံးပါးကာမဝိတ္တဗျာပါဒဝိတ္တဝိညာဉ်တာဝိတ္တပြောကြည့်ဦးသိန်းပြန်ပြောလိုက်မယ်နော်ကာမဝိတ္တဗျာပါဒဝိတ္တဝိဟိင်တာဝိတ္တပြောကြည့်ပါအောင်ကာမဝိတ္တဗျာပါဒဝိတ္တဝိဟိင်တာဝိတ္တကာမဝိတ္တဆိုတာကအာယုံ၅ပါးကိုခံစားဖို့ကြံစည်တာဗျာပါဒဝိတ္တဆိုတာကသူတစ်ပါးကိုအသေးတက်ဖို့ကြံစည်တာဝိဟိင်တာဝိတ္တဆိုတာကသူတစ်ပါးကိုညှင်းဆဲဖို့ကြံစည်တာအဲ့ဒီမှာဗျာပါဒဝိတ္တနဲ့ဝိဟိင်တာဝိတ္တမတူနော်ဗျာပါဒဝိတ္တကသူတစ်ပါးကိုအသေးတက်ဖို့ကြံစည်တာဝိဟိင်တာဝိတ္တဆိုတာကသူတစ်ပါးကိုညှင်းဆဲဖို့ကြံစည်တာဟိုအသေးတက်ဖို့အတိမစီစဉ်ဘူးနော်အသေးတက်ဖို့အတိမစီစဉ်ဘူးနော်ကဲအဲ့ဒီဝိတ္တသုံးပါးလေးလည်းပဲလင်္ကာလေးနဲ့မှတ်လိုက်ပါအောင်နော်ကဲအာယုံ၅ပါးအာယုံ၅ပါးပျော်လိုလားပျော်လိုလားဉာဏ်ညာကာမဝိတ္တဉာဏ်ညာကာမဝိတ္တအာယုံ၅ပါးအာယုံ၅ပါးပျော်လိုလားပျော်လိုလားဉာဏ်ညာကာမဝိတ္တဉာဏ်ညာကာမဝိတ္တကဲနှစ်ခေါက်လောက်ပူဇော်ပေးပါအောင်အာယုံ၅ပါးအာယုံ၅ပါးပျော်လိုလားဉာဏ်ညာကာမဝိတ္တအာယုံ၅ပါးသူတပါအာသူတပါအာတေချောင်းမြာတေချောင်းမြာဉာဏ်ညာဗျာပါဒဝိတ္တဉာဏ်ညာဗျာပါဒဝိတ္တသူတပါအာသူတပါအာတေချောင်းမြာတေချောင်းမြာဉာဏ်ညာဗျာပါဒဝိတ္တဉာဏ်ညာဗျာပါဒဝိတ္တအဲဆိုကြည့်ပါဦးသူတပါအာတေချောင်းမြာဉာဏ်ညာဗျာပါဒဝိတ္တသူတပါအာတေချောင်းမြာဉာဏ်ညာဗျာပါဒဝိတ္တသူတပါအာသူတပါအာညင်လိုလားညင်လိုလားဉာဏ်ညာဝိဟိတဝိတ္တဉာဏ်ညာဝိဟိတဝိတ္တသူတပါအာသူတပါအာညင်လိုလားညင်လိုလားဉာဏ်ညာဝိဟိတဝိတ္တဉာဏ်ညာဝိဟိတဝိတ္တဆိုပြီးပေါ့နှစ်ခေါက်လောက်သူတပါအာညင်လိုလားဉာဏ်ညာဝိဟိတဝိတ္တဗျာပါဒဝိတ္တဝိဟိတဝိတ္တကာမဝိတ္တဆိုတာကအာယုံ၅ပါးကိုခံစားဖို့ကြံစည်တာအဲ့ဒီကာမဝိတ္တကိုဘာနဲ့ပယ်တတ်ရလဲဆိုတဲ့အခါကျတော့ကာမဝိတ္တနဲ့ဖြောင်းဖြောင်းဆန့်ကျင်ပဲနိက္ခမတ္တနဲ့ပယ်ရတယ်ဘာနဲ့ပယ်ရလဲနိက္ခမတ္တနဲ့ပယ်ရတယ်နိက္ခမတ္တဆိုတာကကာမရောမထွံ့မြောက်ကြောင်းအကြံစီကာမဝိတ္တဆိုတာကအာယုံ၅ပါးကိုခံစားဖို့ကြံကြံစီသူတို့ကဖြောင်းဖြောင်းဆန့်ကျင်ပဲဖြစ်နေတယ်เนาะဒါဆိုလို့ရှင်ကာမဝိတက်ကိုဘာနဲ့ပဲနိက္ခမတတ်နဲ့ပယ်တတ်ရတယ်နိက္ခမတတ်ဆိုတာဘာလဲဆိုတဲ့အခါကျတော့ဣတိယုတ်အထာကရာနတိတောဒတုတ်အဖွင့်မှာเนาะပပိဇံပထမံဇာနံနိဗ္ဗာန်ံတိဝိဝတနာ
ตบิบิกุฎลาธรรมานิคมันติโพสรีปะปิสันสินตามณีโกยินติละရှင်วิยเตยาอาทุจินปฐมสันสานันปฐมสันยองอาทุจินนิพพานนิสวิปัตตนานิพพานยาผู้ด้วยเตยาอาทุจินตบิบิกุฎลาธรรมาทานะทีละหุยาวสะอาศัยเดกุตุกามุริโอลุจินอะหราฤโกนิคมันตินิคมะหุยโพสรีขอปาบิเรเนาะถ้าสมมุติปัพพิสาရှင်ตามณีกูยินปิบิรมะเตยาอาทุฏฐาทีละရှင်เลวิบิรมะเตยาอาทุฏฐาดงละบายันวิบิรมะเตยาอาทุฏฐาอะหราฤบาฤแลนิคมะตัตติเนาะนิคมะตัตติဖြစ်နေတာနောက်တခါปรมัญสานันปรมัญสันยองอาทุฏฐานิพพานนิสสวิปัตตนานิพพานยาผู้ด้วยเตยาอาทุฏฐาឧបมาถ้าว่าတော့ไอ้มาเตยาถ่ายနေတယ်นิพพานยาผู้ด้วยเตยาอาถ่ายနေရင်လည်းပဲဘာတက်တွေဖြစ်နေတာလဲနိခမတက်တွေဖြစ်နေတာเนาะကာမဝိတက်တွေကိုတင်ငါအနေနဲ့ပယ်တက်နေတာနောက်တခါတပ္ပိပိကုသလာဓမ္မာဒါနသီလဝေယောစအစာရှိတဲ့ကုသိုလ်ကောင်းမှုတွေလုပ်တာဒါနဆိုတဲ့ခါကျတော့မြတ်စွာဘုရားကိုရည်ချမ်းကတ္တာပန်ကတ္တာဒါတွေကလည်းနိခမတတ္တိနောက်တခါ၅ပါးသီလယူတာနောက်ဝေယောစတွေလုပ်တာဟောဒီခေတ်မှာလဲကိုဗစ်နော်ကာလမှာနော်ဗိုလန်တီးယားတွေလုပ်တယ်ဝေယောစတွေလုပ်တယ်ဒါကိုဗစ်ကာလအတွက်ဗိုလန်တီးယားတွေလုပ်ပေးနေတာလည်းပဲဒါနိခမတတ္တိပဲနော်ကာမဝိတက်တွေကိုတရင်ကအနေနဲ့ပင်နေတာပါပဲနော်အဲ့တော့ဒါဆိုလို့ရှိရင်ကာမဝိတက်ကိုဘာနဲ့ပဲနိခမတတ်နဲ့ပဲနော်ကဲအဲ့ဒါလေးလဲလင်္ကာလေးနဲ့ပဲမှတ်လိုက်ပါအောင်နော်ဝိတက်ကာမဖြစ်လာကြပေရနိခမဝိတက်ကာမဖြစ်လာကြပေရနိခမဆိုကြည့်ပါဦးဝိတက်ကာမဖြစ်လာကြပေရနိခမဝိတက်ကာမဖြစ်လာကြအဲကာမဝိတက်ကိုဘာနဲ့ပဲနိခမနဲ့ပဲအဲ့ဒီမှာနော်နိခမနော်သွေထိုးဟိုဟာနငယ်လုံးကြီးတင်ကတ္တာနိခမမဟုတ်ဘူးနော်သွေထိုးနာယီကတ္တာနိခနောက်မနော်နိခမသွေထိုးနငယ်ကအောက်ကခဆင့်နော်အဲနငယ်လုံးကြီးတင်ကတ္တာနိမဟုတ်ဘူးနော်အဲ့တော့ဒီကာမဝိတက်ကိုဘာနဲ့ပဲမလဲနိခမတတ်နဲ့ပဲကာမဝိတက်ဆိုတာကအာယုံ၅ပါးကိုခံစားဖို့ကြံစီတာဒီနေရာမှာတော့လောကီရေယာနဲ့ဓမ္မရေယာကိုတော့သွားနှိုင်းရှင်လို့တော့မရတဲ့အပိုင်းတွေလည်းရှိပါတယ်ဥပမာထားပါတော့ဒီခေတ်မှာလိုက်လွင့်ပြီးတော့မှဈေးရောင်းတယ်နော်လိုက်လွင့်ပြီးတော့မှအင်္ဂလိပ်စာတွေသင်တယ်အဲ့တော့အဲ့ဒီလိုလိုက်လွင့်ပြီးတော့မှသင်နေတဲ့အတွက်လူမျိုးစုံကကိုယ်ကိုဝိုင်းပြီးတော့မှကြည့်နေတယ်လူမျိုးစုံဝိုင်းကြည့်နေတဲ့အတွက်ကိုယ်စပင်ကိုလည်းပဲထေချာဖိထားရမယ်နောက်တစ်ခါအဝိစာကလည်းပဲကိုယ်အဝိစာအင်းကြီးကလည်းပဲတက်တက်လွင်လွင်လေးတွေဝိစာထားရမယ်ကိုယ့်ရဲ့မျက်နှာမှာလည်းပဲတင့်တင့်တဲ့လိမ့်ချယ်မှုတွေကိုလိမ့်ချယ်ထားရမယ်ဒါမှကြည့်နေတဲ့လူကကိုယ်ပေါ်ယုံကြည်မှုတစ်ခုရမှာပေါ့အဲ့ဒီလိုမှမဟုတ်ပဲဒီအဝိစာနယ်ပဲဝှက်ထားမယ်နောက်တခါမျက်နှာကိုလည်းဘာမှဖိလိမ့်မထားဘူးသပင်လည်းပဲပြန်မပြုတ်ပြင်မထားဘူးဆိုလို့ရှိရင်ကြည်နေတဲ့လူတွေကကိုယ့်ကိုယုံကြည်မှုအနည်းနဲ့များတော့ညော့မသွားဘူးလားအဲညော့သွားတယ်ကိုယ့်ရဲ့ဒီဝိစာဆင်မှုကိုယ့်ရဲ့ဖိလိမ့်ပြင်ဆင်မှုကလည်းပဲကိုယ့်အလုပ်အတွက်တက်ရောက်မှုတွေအများကြီးဖြစ်ပါတယ်နော်ဥမာထားပါတော့ဆွန်းလောင်းနာတော့မှမိဖို့တွေကနေပြီးတော့မှချွေးတန်တွှဲတွှဲနဲ့သွားပြီးတော့မှထွက်ပြီးလောင်းနာနဲ့အဲ့ဒါရေမိုးချိုးနော်ဝိတ္တကလေးဝိနော်တနခါလေးလေးပြီးတော့မှသွားလောင်းတာနဲ့စိတ်အေးတဲ့အရသာချင်းမတူပါဘူးเนาะကိုယ့်ရဲ့ဝိစားစင်မှုကလည်းအရေးကြီးပါတယ်ဟိုဒီလိုပါပဲဥမာယုံသွားတယ်ယုံသွားတယ်ဆိုလို့ရှိရင်လည်းပဲအဝိကလေးတတ်တရရလေးဝစ်ထားမှမျက်နာလေးပဲတင်းတင်းနဲ့လိမ့်ချယ်မှုလေးလိမ့်ထားမှကျန်တဲ့ယုံသူယုံသားတွေကကိုယ့်ကိုလေးလေးစားစားဆက်ဆံမှာပေါ့ဖြစ်တယ်လို့ဝစ်ထားလို့ရှိရင်ကောင်းကောင်းဆက်ဆံမှာမလားအဲ့တော့ဒီဝိစားစင်မှုလိမ့်ချယ်မှုကလည်းပဲအရေးကြီးတာပဲเนาะဟိုမိကကြီးလိမ့်ပြီးတော့မှဘလူးမှာတော့အကုသိုလ်စိတ်တွေဖြစ်မနေပါဘူးเนาะဒါကကိုယ့်အလုံးနဲ့ဆက်ဆက်ပြီးတော့မှယဉ်နီးမြုံနံတဲ့သဘောပါပဲเนาะဒါဆိုလို့ရှင်ကာမဝိတက်ပြီးတော့ဘာဝိတက်လဲဖြာပါရာဝိတက်ဖြာပါရာဝိတက်ဆိုတာကသူတစ်ပါးကိုအသေးတက်ဖို့ကြံစီတာเนาะမိမိနဲ့စီးပွားရေးလူမှုရေးနိုင်ငံရေးဘာသာရေးစသဖြင့်အမြင်မတူတဲ့လူအယူဆမတူတဲ့လူတွေတူးနဲ့တူးအနိုင်ရဖို့အတွက်ပြန်ကြတဲ့အခါမှာတစ်ဖက်လူကိုအသေးတက်ဖို့ကြံစီတာသည်ဖြာပါရာဝိတက်เนาะကဲအဲ့ဒါလေးလဲလင်္ကာလေးထပ်ဆိုလိုက်ပါအောင်เนาะသူတစ်ပါးအာတေချောင်းများတေချောင်းများကြံညာပြာပါရဝိတေကြံညာပြာပါရဝိတေသူတပါအာသူတပါအာတေချောင်းများတေချောင်းများကြံညာပြာပါရဝိတေကြံညာပြာပါရဝိတေသူတပါအာတေချောင်းများကြံညာပြာပါရဝိတေသူတပါအာတေချောင်းများကြံညာပြာပါရဝိတေသူတပါကိုအပ
ตาพูจันสีดากาบาลเลยเอ้พยาบาลาวิเดอะไรพยาบาลาวิเดกาเลยเว้ยน้ำยูชีเดเนาะจันแดนเนี่ยพยาบาลาวิเดเย่เต็มวยนุ่นยันเนี่ยพยาบาลาวิเดเย่สุดอมาน้ำยูชีเดจันแดนเนี่ยพยาบาลาวิเดการอเร่ลูไรมาพี่บ่าวเด้เต็มปีดอมาสิทธาขัดแดนจันแดนเนี่ยลูรีเต็มปีดอมาว่าสิทธาเปลี่ยนเนี่ยลูรีเต็มปีดอมาเยสัตเดเดลูรีดาวจันแดนเนี่ยพยาบาลาวิเดพี่ดาวาเร่ที่ตามมาลูรีมาโรมาพี่บ่าวเด้ทาวีเมเด้ที่เต็มวยนุ่นยันเน่พยาบาลวิดะการอลูไรนี่บ่าวเราพี่ป้าพระบาร์เด้อุบมาตาด้วยปูบานจ้องจามุอจันซีตมีด้วยปูบานจ้องจามุอจันซีมีบ่าด้วยปูบานจ้องจามุอจันซีนอกจากอัลลูด้วยปูบานจ้องจามุอจันซีอะไรเต็มวยนุ่นยันเน่พยาบาลวิดะดีเว่อะไรเต็มวยปูบานเด้พยาบาลวิดะดีอะไรลูไรนี่บ่าวพี่เด้อะไรเต็มวยนี่เด้พยาบาลวิดะดีเว้นลาบีโซลูชันအလုပ်လုပ်ရတာလည်းမပြောတော့ဘူးเนาะတရားထိုင်ရတာလည်းမပြောတော့ဘူးနေရထိုင်ရတာလည်းပဲအဆင်မပြေတော့ဘူးဒါဆိုလို့ရှိရင်သက်ဆိုင်ရာဘာဝနာတစ်ခုနဲ့ပယ်သက်ပလဲရတယ်တဲ့ဒါလူတွေလောကမှာကြုံနေရတာပဲရဟန်းတန်ဃာဘက်ကပြောမယ်ဆိုလို့ရှိရင်လည်းပဲเนาะကိုကိုရင်လေးဦးစင်လေးတွေပူပန်ကြောင်းကြမှုအကျန်းစီကိုဆရာသမားအတွက်ပူပန်ကြောင်းကြမှုအကျန်းစီကိုကြောင်းအတွက်ပူပန်ကြောင်းကြမှုအကျန်းစီကိုခိုင်းအတွက်ပူပန်ကြောင်းကြမှုအကျန်းစီအရာတွေရလည်းပဲတိမ်မွေးတဲ့ပြဘာရာဝိတက်တွေပဲအဲ့ဒီတိမ်မွေးတဲ့ပြဘာရာဝိတက်တွေဝင်လာပြီဆိုရင်စာချရတာလည်းမပြောတော့ဘူးတရားအားထုတ်ရတာလည်းမပြောတော့ဘူးเนาะအဲ့တော့နေရထိုင်ရတာလည်းပဲမပြောတော့ဘူးသက်ဆိုင်ရာဘာဝနာတစ်ခုကိုねပယ်တတ်ပြရတယ်အဲ့တော့အဲ့ဒီပြဘာရာဝိတက်ကိုဘာနဲ့ပယ်ရလဲဆိုတဲ့အခါကျတော့ပြဘာရာဝိတက်နဲ့ဖြောင်းဖြောင်းဆန့်ကျင်ပဲမေတ္တာဘာဝနာပွားပြီးတော့မှပယ်ရတယ်ပြဘာရာဝိတက်ကိုဘာနဲ့ပယ်မလဲမေတ္တာဘာဝနာနဲ့ပယ်ပြဘာရာဝိတက်ဆိုတာကကြံတန်းတဲ့အပူဓာတ်မေတ္တာကအေးဓာတ်เนาะအဲ့တော့အေးဓာတ်ကိုအပူဓာတ်နဲ့ပြန်ပြီးတော့မှညှိပစ်တဲ့သဘောပါရေဟွာမီးကိုရေနဲ့လောင်းပြီးတော့မှညှိလိုက်လို့ပါပဲเนาะဒါဆိုလို့ချင်းကို့မှာဖြာပါရဝိတက်တွေများများရှိနေလို့ရှင်ရင်မေတ္တာဘာဝနာများများပွားရတဲ့မေတ္တာပွားပုံကတော့မေတ္တာတုံးမှာလာတဲ့အတိုင်းပါပဲเนาะမိမိချစ်သူလက်လက်သူနဲ့ရန်သူတပြားမြတ်မေတ္တာပွားကားစင်တိုင်းသည်ဘလို့အရင်ပွားမလဲမိမိကိုကိုကိုအရင်ပွားမယ်ငါဒီကိုဆင်းရဲကင်းရပါလို့စိတ်ဆင်းရဲကင်းရပါလို့အဆစရာအဆင်ပြေရပါလို့ဆိုကိုကိုကိုအရင်ပွားမယ်ဘာဖြစ်လို့ကိုကိုကိုအရင်ပွားလာလဲဆိုတဲ့အခါကျတော့လူဆိုတာကိုကိုကိုအချက်ဆုံးမို့လို့ပဲเนาะမိမိပြီးကမှချစ်သူချစ်သူဆိုတာကိုယ့်ဘော်ကျေးဇူးများတဲ့လူကိုပြောတာเนาะကျေးဇူးများတဲ့လူတွေဆိုတော့ဘယ်လူတွေဖြစ်မလဲမိဘတွေဆရာသမားတွေနောက်ကိုယ့်အလုပ်ရှင်เนาะအဲ့ဒီကျေးဇူးရှိတဲ့လူတွေပွားမယ်အဲ့ဒါတွေပွားပြီးဆိုကမှလယ်လတ်သူအလယ်လတ်တန်ရုံးတင်ရှိတဲ့လူတွေပွားမယ်လယ်လတ်သူရန်သူတပြားဟောနောက်ဆုံးကြမှာရန်သူမုန်းတဲ့လူလည်းပွားမယ်เนาะဒါဆိုလို့ရှင်ကိုယ့်မှာဗျာပါဒဝိတက်တွေများများရှိနေတယ်ဆိုလို့ရှိလို့ရှင်ဘယ်ဘာဝနာနဲ့ပယ်တတ်မလဲမေတ္တာဘာဝနာများများပွားပြီးတော့ပယ်ရတယ်เนาะအဲ့တော့ဗျာပါဒဝိတက်တွေကိုဒီတိုင်းထားလိုက်လို့ရှိလို့ချင်းတို့လာပြီးတော့မှကာယကံမြောက်ကျိုးတွန်းလိုက်လို့ချင်းဘဝအတွက်နစ်နာသွားတတ်တယ်เนาะဒါဆိုလို့ချင်းဗျာပါဒဝိတက်ကိုမေတ္တာဘာဝနာနဲ့ပယ်เนาะဒါဆိုလို့ချင်းဗျာပါဒဝိတက်ပြီးတော့ဘာဝိတက်ဝိဟိန္ဒဝိတက်ဘာဝိတက်လဲဝိဟိန္ဒဝိတက်ဝိဟိန္ဒဝိတက်ဆိုတာသူတစ်ပါးကိုညှင်းဆဲဖို့ကြံစည်တာเนาะကဲအဲ့ဒါလေးလဲဆိုလိုက်ပါအောင်ရှေ့ရဆိုပြီးပြီမဲ့သူတစ်ပါးအားသူတစ်ပါးအားညှင်းလိုလားညှင်းလိုလားကြံညာဝိဟိန္ဒဝိတက်ကြံညာဝိဟိန္ဒဝိတက်သူတစ်ပါးအားသူတစ်ပါးအားညှင်းလိုလားညှင်းလိုလားကြံညာဝိဟိန္ဒဝိတက်ကြံညာဝိဟိန္ဒဝိတက်ဆိုကြည့်ပါအောင်သူတစ်ပါးအားညှင်းလိုလားဝိဟိန္ဒဆိုတာသူတစ်ပါးကိုညှင်းဆဲဖို့ကြံစည်တာအဲ့ဒီဝိဟိန္ဒဝိတက်ကိုကြတော့ဘာနဲ့ပယ်တတ်ရလဲကဲတရားနာပိတ္တိအမှန်တော့တိုက်ရိုက်ဟောနေတယ်ဆိုလို့ရှင်တော့မေးလို့ရတာเนาะဝိဟိန္ဒဝိတက်ကိုဘာနဲ့ပယ်ရလဲเนาะအဲ့တော့ဒီနဲ့ဟောနေတယ်ဆိုလို့ရှင်တော့အတိတ်စိမ့်ပေးပြီးတော့မှပြောရမှာเนาะအဲ့တော့ဒီဗြဟ္မာဝိဟာရတရား၄ပါးရဲ့တစ်ခုနဲ့ပယ်ရတယ်ဗြဟ္မာဝိဟာရတရား၄ပါးဆိုတာမေတ္တာကရုဏာမုဒိတာဥပေက္ခာဒီ၄ခုရဲ့တစ်ခုနဲ့ပယ်ရတယ်ဘာဖြစ်နိုင်မလဲကရုဏာဘာဝနာပွားပြီးပယ်တတ်ရတယ်เนาะဝိဟိန္ဒဝိတက်ကိုဘာနဲ့ပယ်ကရုဏာဘာဝနာနဲ့ပယ်เนาะအဲ့တော့ကရုဏာဘာဝနာပွားမဲ့သူသည်ရှေးဥစွာပထမဆုံးလုံးဝမဲ့အလုပ်ဟာဝိဟိန္ဒရဲ့အပြစ်နဲ့ကရုဏာရဲ့အကျိုးကိုဆင်ញင်ရတယ်ဥစွာဆင်ញင်ရတယ်ဒါလေးလည်းမှတ်ထားလိုက်ပါအောင်เนาะကရုဏာဘာဝနာပွားမဲ့ပုဂ္ဂိုလ်သည်ဝိဟိန္ဒရဲ့အပြစ်နဲ့ကရုဏာရဲ့အကျိုးကို
อุสาสิญญาเลยอะรอวิหิงตาอภิบรู้สิญญาเลยวิหิงตาตุรบ้าโอญินเซเรสูราเนาะลัลลาบะรียกเดตะรินซูรีถั่วเดเปยตัดแท้มาแลมะเวนมะเยผิดเดอนาโยกะมะเรวิเลดัดเดตีนแลอเปงเยจัดดัดเดฮ้อตะนาจินกรุณารอปิสิลัลลาบะป้อเรตะรินกองถั่วเดเปยตัดแท้มาวนวนเยเยผิดเดจ้ำมาเรตีนแลกองอากุตุกริยกเดဆိုပြီးတော့အဲ့ဒီလိုဆင်းញင်းဆင်းញင်းပြီးပြီဆိုကမှဒုက္ခိတတ္တဝါကိုကိုပွားမဲ့ဒုက္ခိတတ္တဝါကိုတေချာအာယုံပြုအာယုံပြုပြီးပြီဆိုကမှတပ္ပေတ္တာဒုက္ခမုတ်ဆန်းတူဆိုပွားလိုက်ရတယ်เนาะတပ္ပေတ္တာเนาะအလုံးစုံသောဒုက္ခိတတ္တဝါတို့သည်ဒုက္ခဆင်းရဲဟုသည်မှာမုတ်ဆန်းတူလွတ်မြောက်သွားကြပါစေအဲ့ဒီလိုပွားလိုက်ရတယ်เนาะတပ္ပေတ္တာအလုံးစုံသောဒုက္ခိတတ္တဝါတို့သည်ဒုက္ခဆင်းရဲဟုသည်မှာမုတ်ဆန်းတူလွတ်မြောက်သွားကြပါစေเนาะအဲ့တော့ကရုဏာပွားဖို့ပါဠိလေးလည်းပဲမှတ်ထားလိုက်ပါအောင်ရတော့ရဘူးကြတော့များပါတယ်ဦးစင်းကတစ်ခေါက်ဆိုပေးမယ်ဦးစင်းတော့တရားနာပြည့်တည်းရအိမ်ရပဲနှစ်ခေါက်လိုက်ဆိုလိုက်ပါအောင်เนาะတပ္ပေတ္တာဒုက္ခမုတ်ဆန်းတူကဲနှစ်ခေါက်လောက်ဆိုကြည့်လိုက်ပါအောင်အိမ်ရတပ္ပေတ္တာဒုက္ခမုတ်ဆန်းတူတပ္ပေတ္တာဒုက္ခမုတ်ဆန်းတူဟုတ်တယ်ကရုဏာပွားတဲ့ပါဠိလေးเนาะအဲ့တော့ကိုကတကယ်လို့ဒုက္ခရောက်နေတဲ့တတ္တဝါတွေကိုတွေ့လို့ရှင်လဲပုံကိုယ်တွေတွေ့လို့ရှင်လဲတပ္ပိတ္တာဒုက္ခမုတ်ဆန်းတူပွားလို့မရဘူးလားအဲ့တော့ပါဠိလိုလဲပွားလို့ရတယ်မြန်မာလိုပွားလဲရပါတယ်เนาะဒီပုံကိုယ်တွေဆင်းရဲဒုက္ခဟူသည်မှာလွတ်မြောက်သွားကြပါစေလို့အဲ့ဒီလိုပွားလိုက်လို့ရှင်လဲကရုဏာဘာဝနာဖြစ်တယ်ဒါကတော့အများစုပွားတာပေါ့တယောက်တည်းပွားမယ်ဆိုလို့ရှင်လဲဒီပုံကိုယ်ဆင်းရဲမှလွတ်မြောက်သွားပါစေဆိုတယောက်ဒီနဲ့ပွားလို့ရတယ်เนาะတကယ်လို့ကိုကအိမ်မှာထိုင်းပြီးတော့မှကိုယ့်ရဲ့ဖျားကမ်းမှာကြကြနာနာကရုဏာဘာဝနာပွားကျင်တယ်ဆိုလို့ရှိရင်လည်းပဲအယက်ဆယ်မျက်နှာနေနဲ့ပွားမယ်ဆိုလို့ရှိရင်လည်းပဲဒီအရှိအယက်မှာနေအားလုံးသောဒုက္ခိတတ္တဝါတွေဆင်းရဲဟုသည်မှလွတ်မြောက်သွားကြပါစေအနောက်ယက်မှာနေအားလုံးသောဒုက္ခိတတ္တဝါတွေဆင်းရဲဟုသည်မှလွတ်မြောက်သွားကြပါစေတောင်ယက်မှာနေအားလုံးသောဒုက္ခိတတ္တဝါတွေဆင်းရဲဟုသည်မှလွတ်မြောက်သွားကြပါစေမြောက်ယက်မှာနေအားလုံးသောဒုက္ခိတတ္တဝါတွေဆင်းရဲဟုသည်မှလွတ်မြောက်သွားကြပါစေဒါအယက်ဆယ်မျက်နှာအနေနဲ့ပွားတာနောက်တခါမြေကြီးတွေရေတွေကောင်းငင်တွေနေလဲပွားလို့ရတယ်မြေအယက်မှာနေအာလုံသောဒုက္ခိတတ္တဝါတွေဆင်းရဲဟုသည်မှလွတ်မြောက်သွားကြပါစေရေအယက်မှာနေအာလုံသောဒုက္ခိတတ္တဝါတွေဆင်းရဲဟုသည်မှလွတ်မြောက်သွားကြပါစေနောက်တခါကောင်းငင်အယက်မှာနေအာလုံသောဒုက္ခိတတ္တဝါတွေဆင်းရဲဟုသည်မှလွတ်မြောက်သွားကြပါစေအဲ့တော့ရှိသည်မတ္တဝါတွေကုန်မသွားဘူးလားကုံရောเนาะအဲ့တော့အကြာကြီးမပွားကျင်တော့မြေရဲ့ကြီးရဲ့ကောင်းငင်ရဲ့အသုံးကိုတော့ပွားလို့ရတာပဲเนาะအေးအဲ့တော့ကိုကဒီတမထအနေနဲ့ပွားမယ်ဆိုလို့ရှိရင်တော့စိတ်သက်သက်နဲ့ပဲပွားမှာဘာဖြစ်လို့လဲဆိုတဲ့အခါကျတော့တမထသည်မနောကံရဲ့အလုပ်เนาะမနောကံရဲ့အလုပ်အဲ့တော့ကိုကဒီစိတ်သက်သက်နဲ့ပွားရမယ်တကယ်တမ်းကျတော့စိတ်သက်သက်နဲ့ရင်မကပါဘူးเนาะကိုအားဖြင့်ရောနှုတ်အားဖြင့်ရောဒုက္ခရောက်နေတဲ့လူကိုကုညီဆောင်ရှောက်ရမယ်အဲ့တော့ကိုအားဖြင့်ကုညီဆောင်ရှောက်လိုက်လို့ရှိရင်ကရုဏာကာယံဖြစ်သွားတယ်ကိုအားဖြင့်ကုညီဆောက်လောက်ရရင်ဘာဖြစ်သွားလဲကရုဏာကာယကံနှုတ်အားဖြင့်ကုညီဆောက်ချလောက်လိုက်ကြတော့ကရုဏာဝစီကံဖြစ်သွားတယ်เนาะဥမာထားပါတော့စားရမယ်တောက်ရမယ်နဲ့စားစရာဒုက္ခရောက်နေတဲ့အဖွဲအစည်းတစ်ခုမိသားစုတစ်ခုကိုကိုကစားစရာတောက်စရာတွေသွားပေးလိုက်တယ်ပေးလိုက်လို့ရှိလို့ရှင်ကရုဏာကာယကံဖြစ်သွားတယ်နောက်သူတို့ကိုအဲเนาะအမတို့เนาะနေတာထိုင်တာမက်ဆေ့တက်ထားပါเนาะနွယ်ကလေးတက်ထားပါဟိုကျမ်းမာရေးကိုဂရုထိုက်ပါနောက်နေ့ကြလို့ရှင်ဘလို့လာခဲ့ပါစသည်ဖြင့်เนาะဘလို့နေပိုင်းဘလို့ထိုင်မှာကိုကပြောလိုက်တာကကရုဏာဝစီကံဖြစ်သွားတယ်เนาะကိုကစိတ်ထည့်ရလဲပွားမယ်ကုနာကိုအားဖြင့်နှုတ်အားဖြင့်လဲကုညီမယ်ဆိုလို့ရှင်เนาะဒါပြည့်စုံသွားတာပဲအဲ့တော့ဒီကရုဏာဘာဝနာလေးကိုလဲပွားစေခြင်း ਨੇ ဘာဖြစ်လို့လဲဆိုတော့ခဲ့တော့ကရုဏာဘာဝနာလည်းပဲတမထကမ္မထံ40ထဲမှာတစ်ခုအပါဝင်ပဲအပါဝင်ပဲအဲ့တော့ဒီကိုကအတိတ်တိတ်ကပါရမီထူးတွေပါခဲ့တယ်ဆိုလို့ရှင်ကရုဏာစံအထိရသွားနိုင်ပါတယ်တဲ့เนาะအဲ့တော့ကရုဏာအားလုံးကတော့မေတ္တာတော့ပွားကြတာများပါတယ်ကရုဏာကြတော့ပွားတဲ့လူကြတော့နည်းတယ်เนาะအဲ့တော့မေတ္တာနဲ့ကရုဏာမှာပွားတာဘယ်ဟာပြာခက်လေကရုဏာနာနည်းနည်းခက်တဲ့သဘောရှိတယ်เนาะမေတ္တာကြတော့ပွားတာကြတော့ချမ်းသာတဲ့လူရောဆင်းရဲတဲ့လူရောအဆင်ပြေတဲ့လူရောမပြေတဲ့လူရောအကုန်ပွားတာကရုဏာကြတော့အဲ့ဒီလိုမဟုတ်တော့ဘူးဆင်းရဲဒုက္ခရောက်နေတဲ့သူတွေဆင်းရဲဒုက္ခမှလွတ်မြောက်သွားပါစေဆိုပြီးတော့ပွားတဲ့ခါကျသူကအကန့်ရှိနေတယ်เนาะကရုဏာနဲ့မေတ္တာဘလူကနည်းနည်းခက်တာလေကရုဏာနည်းနည်းခက်တယ်เนาะဘာပဲပြောပြောကရုဏာပွားတာခက်လို့လားမခက်ပါဘူးเนาะလမ်းမှာဒုက္ခရောက်နေတဲ့လူတွေကိုပွားလိုက်တယ်ဆိုလို့ရှိရင်လည်းပဲဒါကရုဏာဘာဝနာဖြစ်သွားတာအဲ့တော့ကရုဏာဘာဝနာလေးလည်းပွားလိုက်ပါဦးเนาะဒါဆိုလို့ရှိလို့ရှိရင်ဦးဇင်းတို့ဒီ
วิ่งดาวิเดกูจารอเปภาวนาเนี่ยเปตันมาเลยกรุณาภาวนาปวาบิรมาเปตยาบาเรเนาะอะรออุเซนโดดาสวยเปลี่ยนชุบไล่ลุษิงกามวิเดปยาบาราวิเดวิ่งดาวิเดกามวิเดสุรากะอายุ5บาโอขันษาผู้จัญสีดาปยาบาราวิเดสุรากะตุระบาโออติตัพผู้จัญสีดาวิ่งดาวิเดสุรากะตุระบาโอญินเซผู้จัญสีดากามวิเดกูบาเนเปนิคมาตันเนเปปยาบาราวิเดกูบาเนเปเมตตาภาวนาเนเปนอกตะกาวิ่งดาวิเดกูบาเนเปกรุณาภาวนาเนเปเนาะอะรอเปเนาะกูบาฤอภิญญาเนี่ยอภิญญาดาโกตัสสัญญาภาวนาเนี่ยเปตวัดปุเวเนาะอะรอดีวิตัตติยาแล้วเวอฏิฏฐิบวฤเนี่ยสัสสั่นนี่เด้เด้เนาะอุเซนโญญัสสวะพยาละแท้กาอศีเมกิยาโซดาရှိတယ်เนาะตะนี่จารอดีญัสสวะพยาရှင်ยาวารอไม่ปี้กินวารอ20ไม่ปี้กินกาละกาမြတ်စွာဘုရားရဲ့အလုတ်ကျွေးရအရှင်မေကိယရယ်နော်အရှင်မေကိယအလုတ်ကျွေးလို့နော်အဲ့တုန်းကအရှင်အာနန္ဒာမလုတ်ကျွေးရသေးဘူးနော်အဲ့တော့အရှင်မေကိယအလုတ်ကျွေးလို့ဟောနေစွန်းလက်ကတ်လက်ပြီးရောအချိန်အားနေတာနဲ့မြေကန်တစ်ခုကိုလမ်းလျှောက်ထွက်ခဲ့တာလမ်းလျှောက်ထွက်လမ်းလျှောက်ထွက်ပြီးတော့မှအဲ့ဒီမှာလမ်းလျှောက်လက်ထွက်လက်ကောတော့ကမနီးမဝေးမှတရက်တော်အုပ်ကြီးကိုလှမ်းတွေ့လိုက်ရတွေ့လိုက်တွေ့ရောတရက်တော်အုပ်ကြီးကိုမြင်းပြီးတော့မှတရက်တော်အုပ်တွေကိုသွားပြီးတော့မှတရားအားထုတ်ခြင်းစိတ်ပေါက်သွားတာဘာဖြစ်လို့အဲ့ဒီလိုတရားအားထုတ်ခြင်းစိတ်ပေါက်ရတာလဲဆိုတော့အရင်အတိတ်ဘဝတွေကသူကဘယင်ဖြစ်နေအဲ့ဒီတရက်တော်အုပ်မှာအကြာကြီးမောင်းမမိတ်သားအနေနဲ့ရဲမက်တွေနဲ့အကြာကြီးပျော်ပါမြူတူခဲ့တယ်အကြာကြီးပျော်ပျော်ပါပါနေခဲ့တယ်နေခဲ့တယ်အဲ့ဒီဓာတ်ကလှမ်းခေါ်တယ်လို့ဖြစ်နေအဲ့ဒါနဲ့တရားအားထုတ်ခြင်းစိတ်တွေသွားခြင်းစိတ်တွေပေါက်ပြီးတော့မှမြတ်စွာဘုရားကြီးပြန်ပြေးလာပြေးလာပြီးတော့မြတ်စွာဘုရားဖျားပြီးတော့ဒီဟိုးဆက်ကတရက်တော်အုံးမှာသွားပြီးတော့မှတရားအားထုတ်ခွင့်ပြုပါဗျာတရားအားထုတ်ခြင်းလို့ပါဗျာပြောတဲ့ခါကျတော့မြတ်စွာဘုရားအရှင်မေခိယငါမှဝေယောဇာအလိုကျွေးဆိုလို့တင်တပားပဲရှိတယ်နောက်ဝေယောဇာတပားလာမှသွားပါအဲ့ဒီလိုပြောတာအဲ့ဒီလိုပြောတဲ့ခါကျတော့အရှင်မေခိယအရင်ဘဝတွေကနော်ဘယင်ဖြစ်နေတရက်တော်အုံးထဲမှာအကြာကြီးနေထိုင်ပျော်ပါခဲ့တာခါကျတော့ဟိုကဓာတ်ကလှမ်းပြီးတော့မှဆွဲနေတာဆွဲစံမရတော့ဘူးနော်အဲ့တော့မြတ်စွာဘုရားကိုရှောက်တယ်နော်မြတ်စွာဘုရားမြတ်စွာဘုရားတော့ပြုဝယ်ကိစ္စတွေပြီးစီးလို့တပ်ပြညုတညာရလို့မြတ်စွာဘုရားတော့ဖြစ်နေပြီတပည့်တော်မှာအထက်မဲ့ကိစ္စတွေပြုဝယ်ကိစ္စတွေရှိသေးတယ်ဗျာတပည့်တော်တရားသွားပြီးအထောက်ခွင့်ပြုပါဗျာအဲ့ဒီလိုရှောက်တော်လည်းပဲမြတ်စွာဘုရားအရှင်မေကြီးရနော်အဲ့တော့ဝေယဝဥစ္စာဆိုလို့တင်တပားပဲရှိတယ်တခြားဝေယဝဥစ္စာတပားကိုလာကိုစောင့်ပြပါဦးအဲ့တော့မရဘူးသူကလည်းသွားမယ်ဆိုတာရဲ့နောက်မြတ်စွာဘုရား၃ချိန်တိတိတားတယ်၃ချိန်တိတိတားလို့မှမရတော့ခါကြမှာကဲတင်တဘောအတိုင်းပဲတင်သွားရမယ်ချိန်သိပါတယ်ဆိုလွှတ်လိုက်တာเนาะအဲ့ကြတော့အရှင်မေကြီးရာเนาะအဲ့တော့တရတော်ဦးတဲ့ကိုသွားပြီးတော့မှတရပင်တပင်အောက်မှာအပင်ကြီးတပင်အောက်မှာကြကြနနထိုင်းပြီးတော့မှတရားအားထုတ်တာเนาะတရားလဲအားထုတ်လဲထုတ်တော့တိတ်မကြခင်ကာလမှာပဲရံအသွင်ပြောက်ပြီးတော့မှဘရင်အသွင်ပေါ်လာတယ်ဘရင်အသွင်ပေါ်လာနောက်တခါတီးဖြူကြီးပါမိုးထားတယ်မိုးပြီးတာပြီးတော့အမဲအနားမှာမောင်းမမိတဲ့နေရာလဲရောက်လာပြီးတော့နောက်တခါရဲမက်တွေလဲရောက်လာเนาะအချံရံတွေလဲရောက်လာအဲ့ဒီလိုရောက်လာနေတဲ့အချိန်မှာပဲတကိုးတမန်နှစ်ယောက်ကိုလက်ပြန်ကြိုးတုတ်ပြီးတော့မှရဲမက်တွေကဖန့်ခေါ်လာဖန့်ခေါ်လာတဲ့ခါကျတော့တကိုးတမန်နှစ်ယောက်ထဲကတယောက်ကိုတပ်လိုက်ဆိုပြီးတော့တည်တံပေးလိုက်တယ်တယောက်ကိုတော့ထောင်သွင်းအချင်းချနှင်းဆက်ထားလိုက်ဆိုပြီးတော့မှအမိန်ချလိုက်တယ်ချလဲပြီးလဲပြီးရောတော်နေလဲကြာလဲကြာရောသတိပြန်ရဟဲ့ငါဝိတ္တတွေဝင်နေပါလားဝိတ္တသုံးပါးဝင်နေပါလားဆိုလန့်ပြန်ပြီးတော့မှเนาะမြတ်စွာဘုရားကြီးကိုပြန်ပြေးတာမြတ်စွာဘုရားဆိုပြီးတော့ပြန်ပြေးတာအဲ့ဒီမှာကြည့်เนาะဒီတရားပင်အောင်မှာအရှင်မေကြီးကတရားထိုင်နေတဲ့အချိန်မှာဘယင်အဖြစ်ကိုကြံစီတာကကာမဝိတ္တထိဖြူကြီးမိုးတာကပေါ်တာကာမဝိတ္တနောက်တခါမောင်းမမိတ်တန်နေဖြော်ပြဖို့ရောက်လာတာရဲမက်တွေရောက်လာတာကကာမဝိတ္တနော်တခုတည်းမြနှစ်ယောက်တည်းကတယောက်ကိုတပ်လိုက်လို့အမိန်ချလိုက်တာဘာဝိတ္တလဲပြာပါရဝိတ္တအဲတယောက်ကိုတော့ထောင်သွင်းအချင်းချထားလိုက်လို့ပြောလိုက်တာကဝိဟိတဝိတ္တနော်တရားထိုင်နေပြာပါဝိတ္တသုံးပါးပေါ်လာတာเนาะအဲ့တော့မြတ်စွာဘုရားကြီးသွားပြောပြတာเนาะအဲ့တော့ပြောချင်တာကဒီဝိတ္တတရားလည်းပဲအတိတ်တည်းဘဝတွေနဲ့ဆက်ဆက်နေတယ်เนาะအဲ့တော့ကိုယ်မှာဘယ်ဝိတ္တတွေအဖြစ်များနေလဲအဖြစ်များတဲ့ဝိတ္တကိုတက်ဆိုင်ရာဘာဝနာကိုများများပွားရတယ်ဥပမာထားပါတော့ဒီကာမဝိတ္တများလို့ရှင်ဘာကိုများများပွားမလဲနိက္ခမတ္တကိုများများပွားမယ်เนาะတခါပြာပါရဝိတ္တများလို့ရှင်မေတ္တာဘာဝနာကိုများများပွားမယ်ဝိဉ္ဇတဝိတ္တများလို့ရှင်
เบภาวนาอูญาญาปัวเมกรุณาภาวนาอูญาญาปัวเมเนาะอะกูมาภาวิตัตติอภิญญานี่แหละกูเปลี่ยนพี่တော့มาต้องตัดจี้อ่ะเมเนาะดีอากุตุวิตัตติอ่ะเต้ยจ้าวผู้กองน่ะเวหลูเต้ยทุกข์ไปดาเวเนาะอะไส้ปัญญาตบอเตยอะอย่าแลดีอากุตุวิตัตติอตรีก็เนาะดีอากุตุริยะต้วยบาญาญซ้วยตัวออเด้ซ้วยตัวพี่တော့มาดีไม่ผิดหยังไม่เนนไหนเนาะอุมาดอดาจี้แต่หลูเดียวဆိုရင်လည်းပဲดอดาကိုซ้วยနေတာดอดาไม่ผิดหยังไม่เนดတ်တော့စိတ်ညစ်တဲ့လူတယောက်ကလည်းစိတ်ညစ်တာကိုဆွဲပြီးတော့မှစိတ်မညစ်ရရင်မနေတတ်တော့စိတ်ပဲညင်းနေတော့တာပဲအဲ့တော့မကြင်မနှက်ဖြစ်တဲ့လူကလည်းဒီတိုင်းပဲအဲ့တော့တခုခုဖြစ်လိုက်တာနဲ့မကြင်မနှက်စိတ်ဖြစ်တာเนาะအဲ့တော့နောက်မုံနာစသည်ဖြင့်ပေါ့လေအဲ့ဒါဒီဖြစ်နေဆွဲသွားတာအဲ့ဒီစိတ်ပညာသဘောတရားအရာဆိုလို့ရှိရင်ဒီအာကုတ္တတွေကိုပဲ့ခြင်းနဲ့ကိုဖြစ်တဲ့အာကုတ္တကိုအရင်လက်ခံလိုက်ရတယ်ဒေါသကြီးတယ်ဆိုရင်လည်းပဲဒေါသကြီးတာကိုလက်ခံလိုက်ရလက်ခံပြီးတော့မှဒါကိုမလိုချင်ဘူးဆိုပြီးတော့ပဲ့ရတယ်တချို့ဆိုလို့ရှိရင်လည်းမှန်တဲ့ကြည့်ပြီးပြောရတာလေဒါတွေကတော့ထားလိုက်ပါတော့ဦးသိန်းကျွမ်းကျင်တဲ့နေပဲလည်းမဟုတ်ပါဘူးကိုမကျွမ်းကျင်တဲ့နေပဲစကားတွေကိုတော့မပြောတာပဲကောင်းပါတယ်နော်အဲ့တော့ကျွမ်းကျင်တဲ့စိတ်ပညာရှင်တွေပြောတာပို့ပြီးတော့မှတင့်တင့်လျောက်ပတ်ပါတယ်နော်သူတို့ပြောတာကိုပဲနားထောင်ကြပါတယ်ဒီတော့တွင်ကိုဗစ်ကာလအားနေတာနဲ့စိတ်ပညာစာအုပ်တွေလည်းဖတ်နောက်တကဒီစိတ်ပညာဟောပြောပွဲတွေလည်းဟောတာတွေလည်းနားထောင်ကြည့်နေလို့ပါနော်စိတ်ဝင်စားလို့ပါသူတို့လည်းပဲသူတို့နီးသူတို့ဟန်နဲ့လောကကြီးကိုကဘာကြီးအတွက်လူသားတွေအတွက်ကျေးဇူးပြုနေတာပါပဲနော်အဲ့တော့ဦးသိန်းတို့ကလည်းဒီဟာဘာသာတရားအရောက်လည်းဖြစ်ပေါ်လာတဲ့အာကုတ္တတွေကိုလည်းပယ်လို့ရပါတယ်စောစောကသက်ဆိုင်ရာဘာဝနာနဲ့လည်းပယ်လို့ရတယ်နောက်တကဒီမြတ်စွာဘုရားကိုရေချမ်းကပ်ပန်းကပ်ပြီးတော့မှကိုယ်မှာဖြစ်နေတဲ့အာကုတ္တတွေကိုဆုတောင်းပြီးတော့မှပယ်လို့ရတယ်ရေချမ်းကပ်ပန်းကပ်ပြီးတော့မှမြတ်စွာဘုရားဖျားပြီးတော့မှဖြစ်ပေါ်နေတဲ့ဒေါသအိဇာမစ္စယာတွေရောနေဒီဖျားရေချမ်းပန်းကပ်တော့ကုသကောင်းမှုကြောင့်ဖျားပြီးတော့မှဖြစ်ပေါ်နေတဲ့အိဒါမစ္စရိယဒေါသအစာရှိတဲ့အာကုတ္တတွေယောနေယောနေရပါလို့ဤဆိုဆူတောင်းပြီးတော့မှလည်းပဲပယ်လို့ရတယ်နောက်တကဖြစ်ပေါ်လာတဲ့အာကုတ္တကိုဓာတ်ရိုက်ရှုပ်ပြီးတော့မှလည်းပယ်လို့ရတယ်ဒေါသဖြစ်တဲ့ဆိုရင်လည်းပဲဒေါသဖြစ်တယ်ဖြစ်တယ်ဒေါသရဲ့သဘောလေးကဘယ်လိုသဘောလေးလဲဘယ်လိုသဘောလေးဖြစ်နေတာလဲဆိုပြီးတော့မှဒေါသဖြစ်တယ်ဖြစ်တယ်ဆိုပြီးတော့ဓာတ်ရိုက်ရှုပ်ပြီးတော့မှပယ်လို့ရတယ်အိဒါမစ္စရိယစိတ်ဖြစ်တယ်ဆိုလို့ရှိရင်လည်းအိဒါမစ္စရိယစိတ်ဖြစ်တယ်ဖြစ်တယ်ဖြစ်တယ်ဆိုရှုပ်ပြီးတော့မှမှတ်ပြီးတော့မှပယ်လို့ရတယ်နော်ကိုနှစ်သက်တဲ့နည်းနဲ့ပယ်လို့ရပါတယ်အဓိကကတော့ဖြစ်ပေါ်လာတဲ့အကုသူတွေကိုဒီတိုင်းလွတ်မထားဘူးပဲလွတ်ထားလို့ရှိလို့ရှင်အဲ့တော့အကုသူတွေကဘာဖြစ်လာတော့မှလဲတိုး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 လာတော့မှနော်တိုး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 လာတော့မှအဲ့တော့သက်ဆိုင်ရာဘာဝနာတစ်ခုကိုနဲ့ပယ်တတ်ပြရပါတယ်နော်အဲ့တော့ဒါဆိုလို့ရှင်ဒါနံပါတ်2နော်နားထောင်တပ်ဖြဲနော်ဒါဆိုဦးသိန်းတို့နံပါတ်3ကိုသွားရအောင်နံပါတ်3ကဘာလဲနားထောင်တပ်ဖြဲတီးခန်တက်ဘာတွေကိုသိခံရမလဲเนาะတစ်ဖက်လူကနိဗ္ဗာန်လိုချင်တဲ့လူอ่ะเนาะဘာတွေကိုသိခံရမလဲတစ်ဖက်လူကပြောကြားလာတဲ့မကောင်းစကားရယ်ကိုတွင်းကိုပါနှစ်ဌာနမှာဖြစ်ပေါ်လာတဲ့ဒုက္ခဝေဒနာတွေရယ်ကိုသိခံရမယ်နှစ်ခုကိုသိခံရမယ်เนาะတစ်ဖက်လူကပြောကြားလာတဲ့မကောင်းစကားရယ်ကိုတွင်းကိုပါနှစ်ဌာနမှာဖြစ်ပေါ်လာတဲ့ဒုက္ခဝေဒနာရယ်အဲ့ဒါလဲလင်္ကာလေးနဲ့သာမှတ်လိုက်ပါတော့ကဲလင်္ကာလေးဆိုလိုက်အောင်เนาะမကောင်းစကားဝေဒနာများအောင်ထားသီခံပါအောင်ထားသီခံပါမကောင်းစကားဝေဒနာများအောင်ထားသီခံပါအောင်ထားသီခံပါကဲအញ្ញနေဆိုပြီးပါအောင်နှစ်ခေါက်လောက်မကောင်းစကားဝေဒနာများအောင်ထားသီခံပါမကောင်းစကားဝေဒနာများအောင်ထားသီခံပါအဲနှစ်ခုသီခံရမယ်နော်တရားလိုချင်တဲ့လူကတစ်ဖက်လူကပြောကြလာတဲ့မကောင်းစကားရယ်ကိုရင်းကိုပါနှစ်ဌာနမှာဖြစ်ပေါ်လာတဲ့ဒုက္ခဝေဒနာတွေရယ်နော်ကိုရင်းကိုပါနှစ်ဌာနဖြစ်ပေါ်လာတယ်ဥမာထားပါတော့တရားထိုင်နေတရားထိုင်နေဆိုလို့ရှိရင်လည်းပဲအဲ့တော့အစာတောက်ကိုလည်းသီးခံရမယ်နေရာထိုင်ခြင်းကိုလည်းသီးခံရမယ်ပတ်ဝန်းကျင်ကိုလည်းပဲသီးခံရမယ်နောက်တစ်ခါဖြစ်ပေါ်လာတဲ့ဒုက္ခဝေဒနာတွေကိုလည်းပဲသီးခံရမယ်နော်အဲ့တော့ဒီမကောင်းစကားကိုသီးခံတဲ့နေရာမှာတော့တပည့်လူကပြောကြလာတဲ့မကောင်းစကားကိုသီးခံတဲ့နေရာမှာတော့သီးခံပုံသီးခံနည်းနှစ်မျိုးရှိတယ်တဲ့เนาะအဲ့တော့ဘယ်လိုလဲဆိုတော့နှစ်မျိုးကဒေါသရဲ့အပြစ်နဲ့ခန္တီရဲ့အကျိုးကိုဆင်ញင်းပြီးတော့မှသီးခံနာရဲ့ကမ္မထမ်းမှတ်ပြီးတော့မှသီးခံနာရဲ့တပည့်လူကမကောင်းစကားပြောလိုက်ရင်သီးခံပုံသီးခံနည်းနှစ်မျိုးเนาะဒေါသရဲ့အပြစ်နဲ့ခန္တီရဲ့အကျိုးကိုဆင်ញင်းပြီးတော့မှသီးခံနာရဲ့ကမ္မထမ်းမှတ်ပြီးတော့မှသီးခံနာရဲ့ဒါလေးလဲ
มาถ่ายบ่เนาะทอดายเอพี่ขันดีเอจูทอดายเอพี่บลูสิเนี่ยมันเลยทอดาสูราชกูเลยอูดีเลยนั่งอูเลยอูดีเลยสิเลยปูลองเลยเนาะเต็นเลยเป็นไงจ่าเลยยกเลยสูเลยอะไรลูสิไหนไหมน้าขันดีเอจูขันดีสูราที่ขันลูสิสิเอชันเลยเนาะในยันตรงยันนี่ลูสิลูสิที่กิจสาปีดวาราเวเนาะที่ขันมันได้บางอย่างสูได้ไหมมาที่ขันเมสูดออกมาที่ขันขันดีเอจูสิเนี่ยไรเลยอะไรลูลีสิเนี่ยไรเลยแต่เพื่อนลูเอ็มกังสก้าที่ขันซานี่อะไรแต่ดาวโยนเนี่ยตัวเราไม่เอาไปเลยเนาะถ้าเส้นยังบิดออกมาตีขันนะนอกจากนี้เราก็ไม่ทำมาบิดออกมาตีขันนะเลยเนาะโอ้อุดมดูตีหัวเข็มมาตีที่กับบ้านก็ไม่ทิ้งสุราชีเดที่กับบ้านก็ไม่ทิ้งสุราชีเดตัวที่ที่อาหัวธรรมกริกาญาติญาติมาที่อาหัวนี่ละพาที่อาหัวนี่เลยสุดท้ายจะรอที่พิสิริยังเยบิดออกมาหัวตนาที่อาอาทุบหัวนี่ละไอ้ที่ที่อาณาเรียบิดาดีเดมายามบิดาก็ลูบิดาดีโอตรงยามยามป่าเลยไอ้บิดาดียามบิดาดีเดมาที่ก้าปานก้ามัทีปู่มันน่ารู้พี่นี่เลยมัทีเดบ้าเลยสิเดเนาะมัทีเดบ้าสิเดไอ้ที่มัทีเดบ้าที่อาณาเนี่ยอะไรแต่งถั่วละเลยลากาบากว่าเอาเมื่ออากูบิดออกมาหัวนี่ละพามาเนี่ยดารามชีบ่าวสาธิตเพียงตัวแต่งถั่วละถั่วละรอที่ก้าปานก้ามัทีเดเบรียแง่จีเดแต่ยิ่งใส่บุเสบิดออกมาหัวเป็นเนี่ยที่ก้ามาร์กามที่อาที่อาหัวไลตัวเดบุชิ้นหัวเป็นไลปุ๊กไลเล่านี่ละเนาะอะไรนั่งเอาวิบันนั่งเอาฮะเช่นสิลูเลสิโอที่กำลังงานพิจารณาที่เอาส่งต่อไปเดี๋ยวฮะใต้สายเงินเนาะจ้องพี่เนี่ยแล้วเลยแล้วจังหวะที่จ้องเนี่ยพี่นี่เลยพี่นี่เนาะมันอาลูพี่นี่เลยมัธยาศิกาที่กำลังงานมัธยาหน้ากาตัวอะไรขาจะเนาะมันอาลูพี่นี่เลยมัธยาท้าวเช้าอะไรวิบันปุ๊กฮะล่ะท่านลงปุ๊กฮะล่ะเนาะที่กำลังงานพิจารณาบ้ามาพิจารณาฮะที่ดูเนี่ยกูจ้องกูตัวมันแล้วคุยเลยเราเยาเลยเยาก็ที่กำลังงานมัธยาเช่นพี่อาเช่นพี่อาตัวมันแล้วที่แล้วคุยว่าพี่อาลูชาวไรเด็กขาจะรอเนาะบ้ามาเราไม่พิจารณาตุ๊ดๆๆเนี่ยทวดวารีเลยเนาะอะไรที่ดูเนี่ยจ้องพี่อาเยาเยาเด็กขาจะรอเทเบรียมีเดชารอพี่อาเชียมัธยาชารอท้าวเช้าวิบันปุ๊กฮะล่ะพับพี่รูปยามาพิจารณาเลยพี่อาพับพี่รูปดีขันนี่ราเลยพี่อาพิจารณาจะรู้งัดเบรูงาชีลานัยชีลานัยกรรมฐานอามันเนตัวนี่รากรรมฐานที่มันเนกินเนชีลานัยรู้มาชิวถ้าจังลูลูดีขันมีดาพี่นี่ราเลยเนาะดีขันมาร์กามที่จะรู้ที่กรรมฐานมาบีโรมาดีขันไรท่าเนาะถ้าดีขันมองดีขันนี่เลยบ่ถ้าวิเมลดีขันเนสุราโรนี่อะไรดีขันมาโรมหูบ่าวเนาะมหูเดนี่ยามาโรดีขันเสียมลูบ่าวอุมาท้าบารอเมียดาวโคราเวเมียเลี้ยงเบี้ยราเวอะไรดูกูคงติขันเนี่ยเบี้ยราวิส่วนเนาะมโหดาวมโหเดได้เปลี่ยนเสียงเบี้ยเมนเนาะกูว่าเนี่ยนี่ติขันอะไรลูกเสียงกูเขาเดี๋ยวลูเทนตัวมาบ่เนาะติขันเมนเนาะถ้าสูรุ่ยสิลูกสิลูกเสียงอุดมโนเตียยาบูดัสลูกเสียงนั่นมีโอติขันเมนเนาะแต่เพื่อลูกว่าเบี้ยจ้าลาเร่มาเก่าสกายเอพี่บอลายเด็กกับเวรนายเอถ้าเกิดนั่นจารอเตียนาปิดได้น้องส่งจารอเลยเวติขันไรท่าเวเก่ามาเลยเนาะมาเก่าสกายเวเบี้ยเบี้ยป้าเบี้ยติขันไรท่าเวเก่าเนี่ยนี่ยังต้องเล่าเล่าในลูกเสียงพี่เบี้ยตัวเราไม่เอาไปเลยนี่ยังต้องเย่ดับเนาะทำโมลุชเซย์ทำโมลุชเดลล่าทำโมลุชเนตเน่ทำโมลุชเนเซเน่อะไรสูรุชเนาะเปล่ามุดเอาละเออเปล่าตัวบาร์เลยเนาะอะไรสกัลลงนี่ยาเลยตรีท่าเลยสกัลลงนี่เนี่ยลุตัลลุยาเลยเนาะสกัลลงตะลงจองเลยเว้ยตะเพ็ดตามมาโอ้ตะญาลงไอ้ไม่เปล่าไรพี่นะญาตองญาเสร็จได้พี่นี่อะรอกูสกัลลงนี่โอเลยตรีท่าผู้อาเยจี้บาร์เลยเนาะถ้าสรุษิโลษิญตะยายาผู้สรุษิญตีขันยาเมเนาะบาริอูตีขันยาเมไม่ก้าวเนสกาโอเลยตีขันยาเมဖြစ်ပေါ်လာတဲ့ကိုတွင်ကိုပါနှစ်ဌာနမှာဖြစ်ပေါ်လာတဲ့ဒုက္ခဝေဒနာတွေကိုလည်းပဲတီးခံရမယ်เนาะဒါကနံပါတ်3ဒါဆိုဥစဉ်တို့နံပါတ်4ကိုသွားကြရအောင်နံပါတ်4ကပါလေနာထောင်တက်ဖြတ်တီးခံတတ်သွားတတ်၄အင်း၅သွားတတ်နံပါတ်၄ကသွားလဲသွားတတ်ရမယ်မြတ်စွာဘုရားရဲ့သားတော်တမီးတော်တွေဟာမရောက်ဖူးသေးတဲ့နိဗ္ဗာန်အရက်ကိုလှင်လင်းမြန်မြန်သွားတတ်ရမယ်အဲ့တော့ဘာနဲ့သွားမလဲသီလတမာတိပညာဝိမုတ်တိဝိမုတ်တိညာနာတတနာနိပုရိတ္ဝာတိကမေဝကန္တာဟောတိသီလတမာတိပညာဝိမုတ်တိဝိမုတ်တိညာနာတတနာတို့ကိုပုရိတ္ဝာဖြစ်၍တိကမေဝလှင်စွာသာလင်ကန္တာခေါ်တီသွားပါတဲ့နော်သီလတမာတိပညာဝိမုတ်တိဝိမုတ်တိညာနာတတနာငါးခုကိုဖြစ်ကျင့်ပြီးတော့မှသွားပါတဲ့နော်အဲ့ဒီမှာသီလတမာတိပညာဝိမုတ်တိဝိမုတ်တိညာနာတတနာဝိမုတ်တိဆိုတာအရတ်တဖို့ကိုပြောတာပါဝိမုတ်တိညာနာတတနာဆိုတာပစ္စဝခဏဉာဏ်ကိုပြောတာပစ္စဝခဏဉာဏ်ဆိုတာရထားတဲ့မဲ့ပို့ကိုပြန်ပြီးတော့မှဆင်ញင်တာဒါဆိုလို့ရှိလို့ရှင်ဒီဝိမုတ်တိကအရတ်တဖို့ကိုပြောတာဝိမုတ်တိညာနာတတနာကပစ္စဝခဏဉာဏ်ကိုပြောတာဩဒါတွေကတော့ဒါတွေရပြီးပြီလို့ရှင်တော့ဒီ
พราะว่าส่งนี่ว่ายาวนี่มีสุดเลยค่ะจะรอทารีโดทารายบาร์โดดินนักูรอทารายโดบ่เนาะแต่แกเล่ามาโรตีลาตมาดีปิญญาไอ้ตีลาตมาดีปิญญามาเลยตีลาเลยเว้ยอุเทนโดดีลูดาที่ยาวนี่เนี่ยมันเนี่ยสุดๆมางาบาตีลาอยู่ไรเองลงน้ำบาร์เลยเนาะลงน้ำบาร์เลยงาบาตีลาอยู่ไรเองลงน้ำเบรดถ้าส่วนตีลาตีขาพี่ตัวบาร์เลยน้าตีลาพี่ตัวบาร์เลยตมาดีตมาดีอะไรเว้ยตมัทกับมัทแทนเลเซอร์เองก็โคนิดเด็กกับมัทแทนเด็กคู่นักคู่ตรงคู่สามที่มีปัวลุยอะไรคงน้อเว้ยปัวปัวไม่ด่าเว้ยปัวปัวสุดๆก็พี่ก็เลยกรุณาบาร์นากรุณาบาวนาเว้ยปัวปัวนิดเด็กตมัทกับมัทแทนโอ้ปัวลุยอะไรตมัทกับมัทแทนเลเซอร์เองก็เนี่ยเดียบว่าไหมถ้าสมมติเช่นตมัทตมาดิพิจารณาไหมเนาะตมาดิพิจารณาไหมน้าวิบัตินาปิญญาน้าวิบัตินาปิญญาว่าไหมอะไรมาเลยเว้ยถ้าเกณฑ์ล่างาลาเช่นจ้าจ้าเลวมาจ้ารอบาปีน่าเลววิบัตินาปิญญาตีลาจ้ารอมันเนี่ยสุดๆอยู่ไรลูกเช่นลงน้าตัวบิดเช่นลงยูนียามารอมบ่าวเนาะโอ้ตีลาอยู่ดับเราเราไปจามเนี่ยต้องมีเนี่ยเราไปจามอะไรเนาะถ้าเกลูกจู้เองเนาะพี่อยู่ไรบ่น้าตมัทเนาะตมัทอะไรกูน่าตมัทกับแฟนลิซเรียเนี่ยเด็ดๆคุณกูต้องกูสาธิตเป็นปัวลุยาบาร์เลยอะทีก็เนี่ยล่างาลาเอ็นไออาไดเนี่ยเช่นจ้าจ้าอาทัวมาจ้ารอบาปีน่าเลววิบัตินาปิญญาเช่นนี้เลยเราวิบัตินาปิญญาวิบัตินาอาทัวได้จ้ารอกูเนี่ยตบายาเต็นเนี่ยนี่เนี่ยอาทัวผู้บาเวอะเรากูว่าเป็นนี่เนี่ยตบายาเต็นเนี่ยสุราไม่ได้เด็ดขาดจ้ารอกรรมฐานนี่เดียวเลี้ยงอาชาวนี่ไล่ไปดูมานี่ขันไล่บ่นี่ขันไปดูมาเป็นนี่เนี่ยกูด้วยตบายาเต็นเลยตบายาเต็นเนี่ยนี่เนี่ยเสียไปดูมาท้าวชาวอาทุกตัวบุบาเวเนาะเราเดียวเนี่ยเดียวตั้งไปยาเต็มปุ่งจีนมาดูถ้าสมมติเช่นอุเทนโนตัวบุด้วยจารอง่าเจ็บเนาะตัวอามะตีลาตมารีปีนยาอุโมดีอุโมดีญาณดัตนาง่าเจ็บง่าเจเนตัวอามะง่าเจ็บสมัยที่อุโมดีเนี่ยอุโมดีญาณดัตนาเราท้าไล่ตัวเนาะถ้าเกิดลูกว่ามารอตีลาตมารีปีนยาถ้าเรนเนี่ยลูกวิโดมาตัวยามะถ้าสมมติเช่นอุเทนโนปีนบีโดมาชมเมสมมติเช่นเดียร์ยาจินเนี่ยลูในแบนลูจินเนี่ยลูสุราอัจฉริยะกูลีซาไลน่าบาร์เร่เนาะอ่ะน้าท้องอ่ะเมย์ตาเล่ตาด้าเมย์ตีเล่ตีขันด้าเมย์ตัวเล่ตัวด้าเมย์เนาะอ่ะอะไรเลี้ยงอะไรอยู่อุดมอุปยังสุไลอ่ะเนาะน้าท้องตาเพียน้าท้องตาเพียตีขันด้าตีขันด้าตัวด้าลีอิงอ่ะตัวด้าลีอิงอ่ะน้าท้องตาเพียน้าท้องตาเพียตีขันด้าตีขันด้าตัวด้าลีอิงอ่ะตัวด้าลีอิงอ่ะโกโกญาโกโกญาลีซาไลนาบาลีซาไลนาบาเลยบาเลยสุไลบารอเมกะลูญาโกโกญาลีซาไลนาบาเมกะลูญาโกโกญาลีซาไลนาบาตีลีเจกูลีซาไลนามาเมเตียนาปิเตลุบวะตะตันตุโตลีเนียไคลีมาบัวโอสิชัญญันตาตาลีเนเวဖြတ်တန်းသွားတာပဲကောင်းပါတယ်ဘัวမှာစိတ်ချမ်းသာဖို့ဆိုလို့ရှိရင်လမ်းကြောင်းတွေက၄-၅ကြောင်းမရှိပါဘူးဧကယနောမကောလမ်းကြောင်းကတစ်ကြောင်းပဲရှိပါတယ်တဲ့အဲ့တော့အဲ့တစ်ကြောင်းကလည်းပဲဘာလဲဆိုတော့ခေတ္တသတိပဋ္ဌာန်ဝိပဿနာလမ်းကြောင်းတစ်ကြောင်းပဲရှိတယ်စိတ်ချမ်းသာဖို့အတွက်ဆိုလို့ရှိရင်လမ်းကြောင်းက၄-၅ကြောင်းရှိလားမရှိဘူးဘယ်နှကြောင်းပဲရှိတယ်သတိပဋ္ဌာန်လမ်းကြောင်းတစ်ကြောင်းပဲရှိပါတယ်သတိပဋ္ဌာန်လမ်းကြောင်းတစ်ကြောင်းပဲရှိတယ်ဒါကြောင့်စိတ်အေးချမ်းဖို့အတွက်ဥမာထားပါတော့မနဲ့စောစောလေးမှာနိုင်ဝဲလောက်ကလေးတရားထိုင်လိုက်မယ်နိုင်ဝဲလောက်ကလေးတရားထိုင်လိုက်လို့ရှိရင်စိတ်ကလေးကအေးချမ်းသွားတယ်စိတ်ကလေးအေးချမ်းသွားတယ်ဆိုလို့ရှိလို့ရှိရင်အဲ့ဒီအေးချမ်းမှုလေးနဲ့ဘဝတစ်နေ့တာကိုကောင်းကောင်းဖြတ်သန်းလို့ရပါတယ်အဲ့တော့တရားထိုင်တဲ့နေရာမှာလည်းပဲထိုင်တဲ့ဣရိယာပုတ်ကလည်းအရေးကြီးတယ်နော်တရားထိုင်တော့မယ်ဆိုလို့ရှိရင်ကိုနှစ်သက်တဲ့ဣရိယာပုတ်ကိုရွေးချယ်လိုက်ပါတင်မလင်ခွေးပဲထိုင်ထိုင်ကြုံကြုံပဲထိုင်ထိုင်ဂျပန်ထိုင်နည်းဖြစ်တဲ့ခြေထောက်နှစ်ချောင်းကိုအထဲကိုသွင်းပြီးတော့မှပဲထိုင်ထိုင်နှစ်သက်တဲ့ဣရိယာပုတ်ကိုရွေးချယ်လိုက်ဥမာတင်မလင်ခွေးပဲထိုင်မယ်ဆိုလို့ရှိရင်နော်ခြေထောက်တွေကိုထပ်မထားနဲ့ခြေထောက်တွေထပ်ထားလို့ရှိရင်သွေးကြောတွေဖိမိပြီးတော့မှသွေးလည်ပတ်မှုပုံမှန်မဟုတ်တော့ပဲအဲ့ဒါထုံနာကျင်နာတွေဖြစ်လာတယ်ဒါကြောင့်ခြေထောက်ကလေးကိုရှက်ထားမယ်နော်ဘယ်ဘက်ခြေထောက်လေးကအတွင်းမှာထားရင်ညာဘက်ခြေထောက်လေးကိုအပြင်မှာထားညာဘက်ခြေထောက်လေးကအတွင်းမှာထားရင်ဘယ်ဘက်ခြေထောက်လေးကိုအပြင်မှာထားနော်ထားမယ်နောက်တစ်ခါလက်ကလေးကိုတော့ရင်ဝင်ထဲမှာထားမယ်ညာဘက်လက်ပေါ်လေးဘယ်ဘက်လက်ကလေးတင်ဒါမှမဟုတ်လို့ရှိရင်ဘယ်ဘက်လက်ပေါ်လေးညာဘက်လက်ကလေးတင်ဒါတနည်းနောက်တစ်ခါဘယ်ဘက်လက်ဝါးလေးကိုဘယ်ဘက်ဒုကောင်းပေါ်လေးကိုအုပ်ညာဘက်လက်ဝါးလေးကိုညာဘက်ဒုကောင်းပေါ်လေးကိုအုပ်ဒါတနည်းနောက်တစ်ခါဘယ်ဘက်လက်ဝါးလေးကိုဖြန့်ပြီးဘယ်ဘက်ဒုကောင်းပေါ်လေးကိုတင်မယ်ညာဘက်လက်ဝါးလေးကိုဖြန့်ပြီးတော့မှညာဘက်ဒုကောင်းပေါ်လေးကိုတင်မယ်ဒါတနည်း
ีและนีทาทาดีปนนี่แหละตรงนี้อะไรตรงนี้แหละก็มีมีโรเนตเด่นนี่เนี่ยทาลุยาบาร์เลยเราข้าวโรเพียงเพียงมันมาทาพับยี่ลูกข้าวเพียงเพียงมันมาทาอะไรเลยสุดเลยขาจะรอที่ซาเรมาพิจารณาข้าศึกยูเรียเพียงนี่มาข้าศึกยูเรียมาเพียงไปข้าหนุนนี่ไหมสุลุชินอะไรจอกีด้วยเปลี่ยนเลเจวันลาดเดเลยข้าหนุนทายเราข้าหนุนทายเวรนาดีมาจากนาดเดลาดเดเวรนาดีมาจากนาดเดตมารีมาดิวตมารีมาดิลุชินกรรมฐานมาดิวกรรมฐานมาดิลุชินที่อาทุที่อเมริกาเนี่ยเว่ยนี่ดัดเดเลยดาร์โอดาจังข้าวเลยเพียงเพียงมันมาทาตัวเราเมียข้าลีหนุนทายตัดดาร์เลยลุทินาชี้ชี้จารอเสมาพิวเนาะเราข้าวเพียงเพียงมันมาทาสักลิวเลยเตเดตาเอากูเลยมันเงี้ยสิเนี่ยพอเลยมันนั่งสิเนี่ยวิธาเรวิสาเรอะไรแบบสิ่งก่อยุก่อจีเลนตั้งเช่นนี้อ๋อโชบิดาพูบิดามีบุตรได้วิสาเรได้วิยาเรช่างช่างชิจิวิสาเรได้เลยวิยาเรปีปีสุกามาเมื่อลงเล่มไม่บิดออกมาโกเนตบายาเตเนตยาอาทูนีเนอาทูดาวบาเวอร์อ๋อในเวลีนี่ได้นี่ได้ทายในลูชิลูชินสิกลีเอชันตัวเลยสิกลีเอชันตัวลูชินอะไรเอชันมูลีเนี่ยพอหัดนี่ดาวกังกังพิจารณาลุยาบาเลยอุมาทาวารอมันเนี่ยซ้อนในเวทียาทายในเดสิกลีเอชันตัวเลยอะไรเอชันสิกลีเนี่ยโอ้คอมนิวตัวเลยคอมนิวตัวเลยขยับสิกาเอชันเนี่ยเอชันเนี่ยขยับลูกกังกังมาลูกละอะลูกกังกังลูกเดกูเนี่ยลูกพ่อกันไปยงดูยงนาดีอุลเวกังกังเสสันเนี่ยอะลูกกังกังเล็กด้วยด้วยอะไรคอมนิวตัวเลยตัวเดมูลีมันพิจูละตัวเดมูลีพิจเดดีลูกบ่าวเนาะอ๋อสูญวันนั้นสูรุ่ยเช่นเลยไปกูว่าดีสิฉันได้เลยสิฉันได้มุ่งเนี่ยลูกกูกังกังลูกเดสูรุ่ยเช่นเลยลูกสูญลูกเดได้กังมุ่งเนี่ยจัลลัดดีพี่ตัวมาเนาะถ้าสูรุ่ยเช่นสิฉันได้เลยไปกูมุ่งดีดูเดมูดูก็สูญลูกดูเดมูดูก็ทักกันดีมีอะไรพี่บุล่ะเอออ๋อสิฉันได้จริงอ่ะเลยไปในงานดูเดมูดูมีอะไรทักกูพี่เดสิฉันได้ปุ๊บดูเลยพาลูกมาเลยเตียทายามาถ้าสูรุ่ยเช่นนายเวเตียทายนาดีอ่านั่งงานพูดพิวตัวเดียวยี่ด้วยทายายโมบีเนี่ยตัววัยเด็กนี่เนี่ยจิตุพิวมันเหนียวละจิตุพิวนี่บาร์เลยเนาะอ่านอุตส่าห์เตียเลเวส่งงานนี่บาร์วีอ่านนายวัคลีนิสินนิสินเตียอาทบุอุตส่าห์ทุเบไตตงมาเลยนายวัคลีนิสินเตียอาทบุเลยลูกศิษย์สิกูด้วยสิเอชามูเล่พิเดเนาะอ่านเอสเอชามูลีเนี่ยพอวัดนี่ดาวเลยพิจารณาลูกยาเลยตอนนี้ยาพิมพ์พิมพ์มาสูรุ่ยเลยเว้ยนั่งงานพูดพิวตัวเดียวมูด้วยทายายโมบีแม้ตัววัยเด็กนี่เนี่ยแหละเจซูปิ่วနေတာပါပဲဒါဆိုရင်나이ွယ်တရားထိုင်တာတိုင်းပြည်အတွက်ဖွံ့ဖြိုးတိုးတက်မှုတွေဘာဖြစ်နေတာလဲตัววัยเด็กนี่เนี่ยเจซูปิ่วနေတာပါပဲเนาะအဲ့တော့ကိုယ်လဲစိတ်ချမ်းသာတယ်တိုင်းပြည်ဖွံ့ဖြိုးမှုတွေလဲตัววัยเด็กนี่เนี่ยเจซูปิ่วတယ်နောက်တစ်ခါတန်တရာအတွက်လဲပါရမီမြောက်တဲ့ကုသိုလ်တွေဖြစ်သွားပါတယ်เนาะအဲ့တော့ဒါတော့ဆိုရင်တော့အသင့်တင်ပြည့်စုံတော့ပါပြီအဲ့တော့နေတိုင်း나이ွယ်ကလေးတရားအားထုတ်ဖို့တိုက်တွန်းရင်ဦးဇင်းရဲ့တရားဟောပြောမှုဒီမှာပဲဤကုန်ချုပ်ပါတယ်ဤကဲ့သို့ယနေ့ချုပ်ခုကနိုင်မင်းစင်ပမာလို့အမိပေးထားတဲ့တရားတစ်ပုဒ်ကိုနာကြားဆိုရင်နာကြားအသည့်တိုင်းလိုက်နာကျင့်ကြံပွားများအားထုတ်နိုင်ပြီးလျင်ဒုက္ခခတ်တင်ကင်းကျင်းရန်ဖြစ်တဲ့မေဖို့နိဗ္ဗာန်ကိုချမ်းသာသောအကျင့်လွယ်ကူလင်မြန်သောအသိဉာဏ်တို့ဖြင့်လင်မြန်သောဆက်ရောက်၍မြတ်မောပြုနိုင်ကြပါစေကုန်တည်းသာဓုသာဓုဆရာတော်ဖះဟောကြားတော်မူသည့်တရားဒေသနာတော်များကိုနာကြားကြပြီးသည့်နောက်တပတ်ပူဇော်ဝတ္ထုငွေများကိုဆရာတော်ဖះကြီးကပ်ပြရမှတဆင့်အနိုင်တူတန်းရန်တူတန်းမှုစုစုတို့အတွက်ရည်ရွယ်သွန်ချအမျှဝေကြရန်ဖြစ်ပါသည်တို့ဖြစ်ပါ၍ဖះသည်ပြီတော်ယူသေးစွာလျှောက်ထားပါသည်ဖះယနေ့ညကျင်းပခဲ့သောဓမ္မသမင်မှခွတဲ့သာသမင်အများကောင်းမှုပေါင်းစုထူထမ်းခဲ့ကြပါသောဓမ္မပူဇော်အလူဝတ္ထုငွေများရရှိခဲ့ပါသည်ဖះတို့ဓမ္မပူဇာဥထုံငွေများကိုဇာတော်ဖျားဤကပ္ပိယထံအနန္တလူတန်းထားပါပြီဖျာ။တန်တော်ရဲနဲ့အစတ္တိဥမှုတိကိစ္စများဆောင်ရွက်ရန်အလိုရှိသောအခါတွင်ကပ္ပိယထံညှို့ဆူတောင်းခံ၍သုံးဆောင်တော်မူပါဖျာ။ဇာတော်ရှင်တို့များကြီးဖျာ။တရားနာပိဋကများဤဒါနာကုသိုလ်၊သီလကုသိုလ်၊ဗမ္မနာကုသိုလ်စသောကုသိုလ်တော်ဖျာ။ဓမ္မသဘင်ဖြစ်မောက်ရေးအတွက်တူတန်းခဲ့ကြသောအလူရှင်များဤကုသိုလ်တော်များဒီပြတော်များတရားဝဲကျင်းပရေးကော်ပိုရိတ်နှင့်စကိုင်းနက်ရုပ်တန်လိုင်းဖော်ကျုံတီဗီရုပ်တန်လိုင်းမဟာဘောရီရုပ်တန်လိုင်းတို့မှာယခုကဲ့သို့ထုံးလင်းပြသနိုင်ရန်အထုတ်ကြိုးပမ်းစီးပုခဲ့ကြသောဝေယဝဆကုသိုလ်တော်များစသည့်ကုသိုလ်တော်စုစုကိုဝမ်းမြောက်နှုမောတာရုခေါ်ဆွေးနိုင်ရန်အတွက်ဇာတော်ဖျားကြီးမှရည်ရွယ်သွန်ချအမျှဝေပေးတော်မူပါရန်ဓမ္မမိတ်ဆွေတရားနာပရိသတ်များကိုစားဖျားသည့်ပြတော်မှယိုသည်လင်းမြတ်စွာတောင်းမှလျှောက်ထားပါသည်ဖျားကဲဒီနေ့တရားဟောရတဲ့ကုသိုလ်တွေတရားနာရတဲ့ကုသိုလ်တွေ
ธรรมบูชาลูกหลานได้กุศลเลยวิญญาณเลวอะไรกุศลเลยชุดแต่งหน้าเปลี่ยนอะไรกุศลเลยน้อกุศลเลยสมมาเวน้ออะไรกุศลก็มุสุสุรุเลยกูชี้เสียมีแดงเปรี้ยวเลยอย่างอีแดงมีปุ่งยันอีแดงมีปุ่งยันนิพพานนัตตาปิเสโยพอดูชินิยะคูพยานวิโรธเตียงหัวยาดอกุโดเตียงนายาดอกุโดเตียงนายาดอกุโดธรรมบูชาลุรันยาดอกุโดธรรมบูชาลุรันยาดอกุโดผู้ยาวซาลุยาดอกุโดผู้ยาวซาลุยาดอกุโดเตียงเวสิสินยาดอกุโดเตียงเวสิสินยาดอกุโดยุทธันลุยาดอกุโดยุทธันลุยาดอกุโดสาชิโดสาชิโดกุโดกังโมกุโดกังโมสุสุโรติสุสุโรตินิพพานอินิพพานอิอัฏฐอปันอัฏฐอปันဖြစ်ပါစေตรีဖြစ်ပါစေตรีอิมันอิมันปุญญภากันปุญญภากันตัปปะตัตตานังตัปปะตัตตานังเทมาเทมาตะบิรโรโรอิ